ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ ܘܒܢܝ̈ ܐܘܡܬܢ، ܐܚܘܢܘ̈ܬܢ ܡܫܝܚܝ̈ܐ ܒܟܠ ܕܘܟܐ ܕܝܬܘܢ ܒܚܝܐ، ܫܠܡܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܒܕܐܗܐ ܝܘܡܐ ܒܪܝܟܐ ܡܢܕܪܫ، ܘܒܫܩܠܐ ܝܘܢ ܕܐܗܐ ܦܪܣܬ ܩܕ ܡܟܡܠܢ ܥܡܘܟܘܢ ܠܣܗܡܐ ܕܚܠܩܝ̈ܬܐ ܕܝܘܚ ܒܥܒܕܐ ܒܘܬ ܗܡܙܡܢ ܕܡܪܝܐ، ܒܘܬ ܟܬܒܐ ܩܕܝܫܐ ܩܐ ܟܠܢ، ܩܕ ܗܘܝܐ ܡܪܐ ܝܘܬܪܢܐ ܩܐ ܟܠܢ، ܘܐܝܢܝ ܕܐܕܝܘܡ ܗܡܙܡܬܝ ܒܬ ܗܘܝܐ ܒܘܬ ܡܟܡܠܬܐ ܕܡܙܡܘܪܐ ܕ119، ܒܝܬܐ ܕܚܝܬ، ܝܢ ܒܝܬܐ ܕ8. ܡܙܡܘܪܐ ܕ119، ܐܢܐ ܗܘܡܙܡܢ ܩܐ ܕܝܘܟܘܢ ܪܒܐ ܒܘܬ ܕܝܗ، ܝܠܗ ܚܕ ܡܙܡܘܪܐ ܪܒܐ ܝܪܝܟܐ، ܘܐܢܝ ܡܢܘܟܘܢ ܕܐܝܬܠܗܘܢ ܟܬܒܐ ܩܕܝܫܐ ܒܟܠ ܠܫܢܐ ܕܝܠܗ، ܪܒܐ ܒܚܕܢ ܩܕ ܦܬܚܝܬܘܢ ܝܠܗ ܡܢܗ ܡܢܝ، ܘܩܕ ܓܫܩܚ ܠܡܙܡܘܪܐ ܕ119، ܐܝܟ ܕܐܡܝܪܝ ܝܠܗ ܚܕ ܡܙܡܘܪܐ ܪܒܐ ܝܪܝܟܐ، ܘܝܠܗ ܪܒܐ آيات ܝܢ verses ܝܢ ܓܪ̈ܓܐ ܓܘܗ، ܩܘܪܒܐ ܕܗܠ، ܡܨܢ ܬܢܢ ܗܠ 100 ܘܙܘܕܐ ܓܪ̈ܓܐ ܝܢܐ ܓܘ ܕܐܗܐ ܡܙܡܘܪܐ، ܘܚܕܟܡܐ ܐܝܟ ܕܐܡܝܪܝ ܒܫܪܝܬܐ ܩܕ ܚܫܒܢܝ ܠܗ، ܝܠܗ ܗܘ ܡܙܡܘܪܐ ܒܘܫ ܝܪܝܟܐ، ܡܚܠܝܬܐ، ܐܢ ܓܪ̈ܓܐ ܒܘܫ ܝܪ̈ܝܟܐ ܕܝܢܐ ܦܝܫܐ ܟܬܝܒܐ ܓܘ ܟܠܗ ܟܬܒܐ ܩܕܝܫܐ. ܐܝܟ ܕܐܡܝܪܝ، ܐܝܢܐ آيات ܕܐܝܬܢ ܓܘ ܕܐܗܐ ܡܙܡܘܪܐ ܕ119 ܝܢܐ 176 آيات ܝܢ ܓܪ̈ܓܐ. ܡܙܡܘܪܐ ܕ119 ܒܝܬܐ ܕܚܝܬ، ܐܢ ܓܫܩܚ ܠܗ ܡܢ ܐܘܕܠܐ، ܫܪܘܝܐ ܝܠܗ ܡܢ ܓܪܓܐ ܕ57 ܗܠ ܓܪܓܐ ܕ64. ܐܝܟ ܕܐܡܝܪܝ ܐܘܐ ܦܝܫܐ ܝܠܗ ܟܠܝܐ ܠܐܬܘܬ̈ܐ ܐܠܦ ܒܝܬ ܓܡܠ ܕܠܬ ܗܠ ܬܘ. ܐܚܢܢ ܐܕܝܐ ܝܘܚ ܓܘ ܒܝܬܐ ܕܚܝܬ، ܘܟܠ ܒܝܬܐ ܐܝܬܠܗ ܬܡܢܝܐ آيات ܝܢ ܬܡܢܝܐ verses ܝܢ ܬܡܢܝܐ ܓܪ̈ܓܐ ܐܚܟܝ. ܫܪܘܝܐ ܝܠܗ ܡܢ ܓܪܓܐ ܕ57، ܒܝܬܐ ܕܚܝܬ، ܫܪܘܝܐ ܝܠܗ ܡܢ ܒܝܬܐ، ܡܢ ܓܪܓܐ ܕ57. ܐܝܡܢ ܒܩܪܝܐ ܝܘܚ ܓܘ ܠܫܢܐ ܣܦܪܝܐ، ܝܢ ܡܙܡܘܪܐ ܒܫܩܠܐ ܝܘܚ ܒܠܫܢܐ ܥܬܝܩܐ، ܐܝܟ ܕܐܡܪܚ، ܓܘ ܒܝܬܐ ܕ8 ܒܐܡܪܐ ܝܠܗ: ܦܠܓܘܬܐ ܕܡܪܝܐ ܪܢܝܬ ܕܐܛܪ ܦܘܩܕܢ̈ܝܟ. ܦܠܓܘܬܐ ܕܡܪܝܐ. ܐܚܢܢ ܕܝܘܚ ܒܩܪܝܐ ܒܠܫܢܐ ܥܬܝܩܐ، ܦܠܓܘܬܐ ܝܠܗ، ممكن ܚܕܟܡܐ ܦܠܝܐ ܝܠܗ، ܡܬܐ ܠܗ ܒܚܒܪܐ ܕܦܠܝܬܐ. ܐܝܢܐ ܒܕܘܙܘܬܐ، ܗܘ ܚܒܪܐ ܒܘܫ ܕܘܙ ܩܐ ܚܒܪܐ ܕܦܠܓܘܬܐ ܕܡܪܝܐ، ܝܥܢܝ ܝܠܗ ܗܡܙܘܡܐ ܝܠܗ ܒܘܬ ܣܗܡܐ، ܗܡܙܘܡܐ ܝܠܗ ܒܘܬ نصيب، ܗܡܙܘܡܐ ܝܠܗ ܒܣ ܕportion. So ܒܐܡܪܐ ܝܠܗ، ܝܥܢܝ ܒܠܫܢܐ ܥܪܒܝܐ: نصيبي الرب، قلت لحظي كلامك. ܝܥܢܝ، ܐܝܢܐ ܒܠܫܢܐ ܕܝܢ، ܠܫܢܐ ܥܬܝܩܐ ܒܐܡܪܐ ܝܠܗ ܦܠܓܘܬܐ ܕܡܪܝܐ ܪܢܝܬ ܕܐܛܪ ܦܘܩܕܢ̈ܝܟ. ܝܥܢܝ ܐܢ ܐܬܢ ܦܫܩܢܐ، ܝܥܢܝ ܡܘܕܝ ܦܠܓܘܬܐ ܕܡܪܝܐ ܪܢܝܬ؟ ܒܦܠܓܘܬܐ ܕܡܪܝܐ ܬܘܚܡܢܝ، ܝܢ ܐܡܪܚ تأمل ܥܒܕܝ. ܐܝܢܐ ܠܐܟܐ ܗܡܙܘܡܐ ܝܠܗ ܒܣ ܕܦܠܓܘܬܐ ܝܠܗ ܦܠܝܬܐ. ܦܠܝܬܐ ܕܚܕ حصة، ܐܝܟ ܕܐܡܪܚ، ܚܕ portion. So ܐܢ ܓܫܩܚ ܐܚܢܢ، ممكن ܐܢܝ ܡܢܘܟܘܢ ܕܝܢܐ ܒܠܕ ܒܟܬܒܐ ܩܕܝܫܐ ܒܬ ܚܙܝ ܩܕ ܐܝܡܢ ܒܢܝ̈ ܝܣܪܝܠ ܦܠܛܐ ܝܢܐ ܘܒܐܬܝܐ ܝܢܐ ܬܚܘܬ ܡܕܒܪܢܘܬܐ ܕܝܫܘܥ ܒܪܢܘܢ، ܘܐܝܡܢ ܦܝܫܐ ܝܢܐ ܦܘܠܝܐ، ܐܝܟ ܕܐܡܪܚ، أسباط، tribes ܕܒܢܝ̈ ܝܣܪܝܠ، ܝܫܘܥ ܒܪܢܘܢ ܦܠܘܝܐ ܝܠܗ ܐܪܥܐ ܩܐ ܟܠܗ ܫܒܛܐ ܕܒܢܝ̈ ܝܣܪܝܠ، ܦܠܘܝܐ ܝܠܗ ܣܗܡܐ ܕܐܪܥܐ، ܦܘܬ ܡܢܝܢ̈ܐ ܘܫܪܟܐ. ܐܚܟܝ ܩܐ ܩܐ ܫܒܛܐ ܕܠܘܝ̈ܐ، ܐܝܢܝ ܕܝܗܘܐ ܡܢܝܗܝ ܟܗܢܘܬܐ، ܩܐ ܕܐܢܝ ܠܐ ܝܠܗ ܒܝܗܒܐ. ܗܝܟ ܣܗܡܐ ܝܢ portion ܠܐ ܝܠܗ ܒܝܗܒܐ. ܩܡܘܕܝ؟ ܣܒܒ ܐܠܗܐ ܝܗܘܐ ܣܗܡܐ ܕܝܗܝ. ܐܠܗܐ ܝܗܘܐ ܡܬܓܒܪܢܐ ܕܝܗܝ. ܐܠܗܐ ܝܗܘܐ ܚܡܝܢܐ ܕܝܗܝ. ܐܝܢܐ ܐܢܝ 11 ܐܚܪ̈ܢܐ ܫܒܛ̈ܐ ܟܠܗ ܫܩܠ ܠܗܘܢ ܚܕ ܣܗܡܐ ܡܢ ܐܪܥܐ ܩܐ ܓܢܝܗܝ. ܘܐܗܐ ܡܨܝܚ ܚܙܚ ܠܗ ܓܘ ܡܢܝܢܐ ܝܢ عدد ܝܢ Numbers، ܩܦܠܐܘܢ 18 ܘܓܪܓܐ ܕ20. ܬܡܐ ܒܬ ܚܙܝܬܘܢ ܕܐܟܝ ܝܫܘܥ ܒܪܢܘܢ ܦܠܘܝܐ ܝܠܗ ܐܪ̈ܥܬܐ ܝܢ ܣܗܡܐ ܕܐܪ̈ܥܬܐ ܩܐ 11 ܫܒܛ̈ܐ ܕܒܢܝ̈ ܝܣܪܝܠ، ܫܒܘܩ ܡܢ ܐܝܟ ܕܐܡܝܪܝ ܫܒܛܐ ܕܠܘܝ̈ܐ. ܘܐܝܟ ܕܐܡܝܪܝ ܣܒܒ ܐܠܗܐ ܝܗܘܐ ܬܓܒܪܢܐ ܕܝܗܝ. ܐܘܦ ܐܚܢܢ ܒܚܕ ܦܨܠܐ ܐܢ ܐܚܪܢܐ ܡܬܚ ܠܗ، ܐܝܡܢ ܕܡܬܚ ܠܗ ܩܕ ܐܠܗܐ ܝܠܗ ܬܓܒܪܢܐ ܕܝܢ، ܐܠܗܐ ܝܠܗ ܚܡܝܢܐ ܕܝܢ، ܡܢܕܝܢ̈ܐ ܐܚܪ̈ܢܐ ܟܠܗ ܒܬ ܦܝܫܝ ܬܘܡܡܐ. ܝܥܢܝ ܡܪܝܐ ܒܓܢܗ، ܡܪܢ ܝܫܘܥ ܡܫܝܚܐ ܐܝܡܢ ܕܗܡܙܘܡܐ ܝܠܗ، ܪܒܐ ܓܗ̈ܐ ܒܐܡܪܐ ܝܠܗ ܓܫܩܘܢ ܒܛܝܪ̈ܐ ܕܫܡܝܐ، ܕܠܐ ܦܠܚܝ ܘܠܐ ܟܫܚܝ ܘܠܐ ܥܙܠܝ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܐܝܢܐ ܒܒܘܟܘܢ ܒܫܡܝܐ ܟܐ ܬܓܒܪ ܠܗܘܢ. ܩܐ ܒܘܬ ܕܐܗܐ ܐܝܡܢ ܗܝܒܝܢ ܗܘܝܐ ܠܐܠܗܐ، ܘܚܡܐ ܕܝܢ، ثقة ܕܝܢ، trust ܕܝܢ ܗܘܝܐ ܒܐܠܗܐ، ܗܝ ܥܕܢܐ ܐܠܗܐ ܒܬ ܬܡܡ ܠܗܘܢ ܟܠܗ ܣܢܝܩܘܝܬ̈ܐ ܕܐܚܢܢ ܣܢܝܩܐ ܝܘܚ ܐܠܝܗܝ. ܘܚܪܬܐ ܐܗܐ ܕܘܝܕ ܡܠܟܐ ܓܘ ܗܡܙܡܬܗ ܒܐܡܪܐ ܝܠܗ، ܝܥܢܝ، نصيبي الرب، قلت لحفظ كلامك. ܝܥܢܝ ܣܗܡܝ ܝܐ ܡܪܝܐ، ܗܘ ܡܢܕܝ ܕܝܝ، ܗܘ portion ܕܝܝ، ܐܢܐ ܐܢܐ ܡܢܕܝܢ̈ܐ ܛܠܝܒܐ ܠܝ ܩܡܘܕܝ؟ ܩܕ ܢܛܪܢ ܦܘܩܕܢ̈ܐ ܕܝܘܟ. ܝܥܢܝ ܟܠ ܡܢܕܝ ܕܐܠܗܐ ܩܕ ܝܗܒܠ ܠܗ ܩܐ ܒܪܢܫܐ، ܐܢ ܝܠܗ ܒܘܪܟܬܐ ܝܢ ܡܘܕܝ ܕܝܠܗ، ܐܢ ܝܠܗ ܒܘܪܟܬܐ ܒܕܐܗܐ ܐܪܥܐ ܝܢ ܓܘ ܫܡܝܐ، ܐܚܢܢ، ܡܙܡܪܢܐ ܝܢ ܕܘܝܕ ܡܠܟܐ ܡܠܘܦܐ ܝܠܗ ܩܕ ܐܚܢܢ ܒܥܝܚ ܩܕ ܢܛܪܚ ܦܘܩܕܢ̈ܐ ܕܝܘܟ. ܟܠ ܡܢܕܝ ܩܕ ܝܠܗ ܩܕ ܢܛܪܚ ܦܘܩܕܢ̈ܐ ܕܝܘܟ. ܒܘܬ ܕܐܗܐ، ܡܢܝ ܬܚܡܢ ܩܕ ܡܪܝܐ ܗܘܐ نصيب ܕܝܗ، portion ܕܝܗ، ܟܠܗ ܗܝܒܝܗ ܗܘܝܐ ܠܡܪܝܐ، ܘܐܝܢܝ ܕܢܛܪ ܦܘܩܕܢ̈ܐ ܕܡܪܝܐ، ܒܬ ܗܘܝܐ ܩܕ ܡܪܝܐ ܒܬ ܗܘܐ ܗܘ ܡܕܒܪܢܐ ܕܝܗ، ܝܢ ܬܓܒܪܢܐ ܕܝܗ، ܝܢ ܗܘ نصيب ܕܝܗ. ܝܥܢܝ ܐܝܟ ܕܐܡܝܪܝ، ܡܢܕܝܢ̈ܐ ܕܥܠܡܐ ܠܐ ܬܚܡܢ، ܒܬ ܬܚܡܢ ܐܚܟܝ ܕܐܟܝ ܡܨܢ ܗܘܢ ܩܘܪܒܐ ܕܐܠܗܐ، ܩܕ ܡܪܝܐ ܩܢܢ ܠܗ، ܩܕ ܡܪܝܐ ܗܘܐ ܠܓܒܐ ܕܝܝ ܘܡܗܝܪܢܐ ܕܝܝ. ܚܪܬܐ ܓܘ ܓܪܓܐ ܕ58 ܒܐܡܪܐ ܝܠܗ، ܒܐܡܪܐ ܝܠܗ ܒܠܫܢܐ ܕܝܢ، ܠܫܢܐ ܥܬܝܩܐ، سكت لبيك، ܡܢ ܟܠܗ ܠܒ، ܐܚܢܢ ܡܠܬܟ. ܝܥܢܝ، ܐܝܟ ܕܐܡܪܚ، ܣܦܪܝ، ܝܢ ܦܘܪܦܠܝ، ܝܢ ܣܦܪܝ ܒܘܫ ܙܘܕܐ، ܕܓܫܩܢ ܝܢ ܡܪܕܝܢ ܐܠܘܟ ܝܐ ܡܪܝܐ، ܘܚܙܢ ܠܦܬܘܟ، ܒܥܝܐ ܠܝ ܡܢ ܟܠܗ ܠܒܝ، ܡܪܚܡ ܥܠܝ ܐܝܟ ܩܘܠܐ ܕܝܘܟ. ܝܥܢܝ ܒܕܐܗܐ ܕܘܝܕ ܡܠܟܐ ܓܪܘܒܐ ܝܠܗ ܩܕ ܡܠܦ ܩܐ ܕܝܢ، ܩܕ ܓܘ ܕܐܗܐ ܥܠܡܐ ܝܠܗ ܒܕܘܙܘܬܐ ܚܕ ܟܘܬܫܐ، ܝܠܗ ܚܕ جهاد ܝܠܗ، ܝܠܗ ܚܕ struggle ܝܠܗ، ܩܕ ܒܪܢܫܐ ܒܥܒܪܐ ܝܠܗ ܓܘܗ، ܐܝܡܢ ܕܝܠܗ ܦܪܝܫܐܝܬ ܩܘܪܒܐ ܕܡܪܝܐ. ܘܩܕ، ܝܥܢܝ ܕܘܝܕ ܡܠܟܐ ܝܢ ܩܐ ܕܝܢ ܕܝܠܗ ܡܠܘܦܐ ܩܕ ܐܚܢܢ ܢܛܪܚ ܦܘܩܕܢܐ ܕܐܠܗܐ ܐܢ ܝܠܗ ܒܠܝܠܐ ܘܒܝܘܡܐ، ܝܢ ܐܝܡܢ ܕܝܠܗ، ܐܚܢܢ ܣܢܝܩܐ ܝܘܚ ܩܕ ܠܐ ܗܘܝܐ اتكال ܕܝܢ، ܠܐ ܗܘܐ ܬܘܟܠܢܐ ܕܝܢ، hope ܕܝܢ ܗܘܐ ܥܠ ܓܢܢ، ܐܠܐ ܗܘܝܐ ܥܠ ܐܠܗܐ، ܩܕ ܡܨܐ ܗܘ ܓܘ ܟܠܗ ܥܣܩܘܝܬܢ، ܓܘ ܟܠܗ ܥܝܩܘܝܬܐ ܕܥܒܪܚ ܓܘܗ، ܩܕ ܗܘܐ ܗܝܪܢܐ ܩܐ ܕܝܢ. ܩܐ ܒܘܬ ܕܐܗܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܐܢܐ ܫܘܒܬ ܠܝ ܝܐ ܡܪܝܐ، ܝܥܢܝ ترضيت وجهك، ܝܥܢܝ ܒܥܐ ܠܝ ܐܝܟ ܕܐܡܪܚ، ܣܦܪܝ ܠܦܬܐ ܕܝܘܟ ܝܐ ܡܪܝܐ. ܠܐ ܝܠܗ ܝܥܢܝ ܡܪܝܐ ܣܦܪܝ ܠܦܬܘܟ، ܝܥܢܝ ܐܝܟ ܕܐܡܪܚ ܒܥܝܢ ܚܙܢܘܟ ܝܐ ܡܪܝܐ، ܡܢ ܟܠܗ ܠܒܝ ܐܢܐ ܒܥܝܢ ܥܒܕܢ ܪܙܝܐ ܕܝܘܟ. ܐܗܐ ܝܠܗ. ܩܕ ܥܒܕܚ ܠܗ ܗܘ ܟܘܬܫܐ ܕܥܒܪܚ ܓܘܗ، ܗܝܓܗ ܩܐ ܒܘܬ ܕܐܗܐ ܕܘܝܕ ܡܠܟܐ ܒܐܡܪܐ ܝܠܗ، ܣܒܒ ܐܚܢܢ ܠܐ ܡܨܚ، ܒܐܡܪܐ ܝܠܗ ܡܪܚܡ ܥܠܝ، ܒܐܡܪܐ ܝܠܗ، ܐܝܟ ܡܠܬܟ. ܝܥܢܝ ܡܚܝ ܠܝ، ܝܢ ܡܪܚܡ ܥܠܝ ܐܝܟ ܗܡܙܡܢ̈ܐ ܕܝܘܟ. ܝܥܢܝ ܒܕܐܗܐ ܙܐ ܕܘܝܕ ܡܠܟܐ ܓܪܘܒܐ ܝܠܗ ܩܕ ܡܠܦ ܠܢ ܩܕ ܐܚܢܢ ܟܠܗ ܟܘܬܫܐ ܕܝܢ ܠܐ ܗܘܐ ܥܠ، ܐܝܟ ܕܐܡܪܝ، ܥܠ ܓܢܢ، ܐܠܐ ܗܘܝܐ اعتماد ܕܝܢ، ܬܘܟܠܢܐ ܕܝܢ ܗܘܐ ܥܠ ܡܪܝܐ ܐܠܗܐ ܩܕ ܗܘ ܒܛܝܒܘܬܐ ܕܝܗ، ܒنعمة ܕܝܗ، ܒܕܗܘ grace ܕܝܗ، ܩܕ ܡܨܐ ܝܗܒܠ ܠܢ ܗܝ نعمة ܕܝܗ ܘܗܪ ܕܗܝ ܥܕܢܐ ܙܐ ܪ̈ܚܡܐ ܕܝܗ ܩܕ ܡܨܚ ܟܠܚ ܓܘ ܕܐܗܐ ܥܠܡܐ. ܒܬ ܚܙܚ ܗܡܫܐ ܓܘ ܪܒܐ ܡܢ ܥܕܬ̈ܐ، ܟܠ ܥܕܬ̈ܐ ܒܬ ܚܙܝܬܘܢ ܗܡܫܐ، ܒܬ ܚܙܚ، ܐܢ ܐܡܪܚ ܓܘ ܥܕܬܐ ܕܝܢ ܐܝܡܢ ܫܡܫܐ ܐܡܪ ܩܘܡ ܫܦܝܪ، ܟܠܗ ܡܚܕܘܬܐ ܘܦܨܝܚܘܬܐ ܘܫܪܟܐ، ܡܪܢ ܐܬܪܚܡ ܥܠܝܢ، ܟܪܝܐ ܠܝܣܘܢ، ܡܪܚܡ ܥܠܢ. ܗܡܫܐ ܟܠ ܥܕܬ̈ܐ، ܟܠ ܡܫܝܚܝܘܬܐ ܛܠܒܐ ܪ̈ܚܡܐ ܕܐܠܗܐ، ܩܕ ܡܪܝܐ ܪܚܡ. ܡܪܚܡ ܥܠܢ ܘܡܠܝ ܠܢ ܒنعمة ܕܝܗ، ܡܠܝ ܠܢ ܒܫܦܩܬ ܕܝܗ، ܩܕ ܡܨܚ ܐܚܢܢ ܟܠܚ ܓܘ ܕܐܗܐ ܥܠܡܐ، ܘܩܕ ܕܗܝ ܥܕܢܐ ܙܐ ܗܘܚ ܚܝܠܢ̈ܐ ܘܢܛܝܪ̈ܐ ܒܪ̈ܚܡܐ ܕܐܠܗܐ. ܚܪܬܐ ܓܘ ܓܪܓܐ ܕ59 ܒܐܡܪܐ ܝܠܗ، ܠܫܢܐ ܥܬܝܩܐ، ܒܐܡܪܐ ܝܠܗ: ܐܬܚܫܒܬ ܐܘܪܚܬ ܘܗܦܟܬ ܪܓܠܝ ܠܫܒܝܠܝܟ. ܝܥܢܝ، ܐܝܟ ܕܐܡܪܚ، ܬܘܚܡܢܝ، ܡܗܘܓܝ ܠܝ، ܚܫܘܒ ܠܝ ܐܘܪ̈ܚܬܝ ܘܡܘܕܪܝ ܐܩܠܝ ܠܣܗܕܘܬܘܟ. ܝܢ ܐܡܪܚ ܐܘܪ̈ܚܬܝ ܡܘܕܪܝ ܠܝ ܠܣܗܕܘܬܐ ܕܝܘܟ. ܠܐܟܐ ܡܘܕܝ ܒܥܐ ܩܕ ܐܝܟ ܕܐܡܪܚ ܡܠܦ ܠܢ ܕܘܝܕ ܡܠܟܐ ܩܕ ܐܝܬ ܪܒܐ ܐܘܪ̈ܚܬܐ ܒܠܟܐ ܩܕ ܓܘ ܚܝ̈ܐ ܕܒܪܢܫܐ ܦܝܫܐ ܝܢܐ ܡܘܬܒܐ. ܘܦܪܝܫܐܝܬ ܐܝܡܢ ܕܚܕ ܒܪܢܫܐ ܕܝܠܗ ܩܘܪܒܐ ܕܐܠܗܐ، ܐܝܡܢ ܕܚܕ ܒܪܢܫܐ ܝܠܗ ܒܥܒܕܐ ܪܙܝܐ ܕܐܠܗܐ. ܒܬ ܚܙܚ ܚܕܟܡܐ ܐܘܪ̈ܚܬܐ ܩܡ ܕܝܗ ܬܪܝ صراعات ܐܝܬܢ، ܬܪܝ ܟܘܬܫ̈ܐ ܐܝܬܢ. ܒܬ ܚܙܚ ܡܢ ܠܥܠ ܕܝܠܗ ܚܕ ܒܪܢܫܐ ܡܗܘܡܢܐ ܡܠܝܐ ܝܠܗ ܡܢ ܪܘܚܐ ܕܩܘܕܫܐ، ܒܚܙܝܐ ܝܘܚ ܐܘܪܚܐ ܕܡܪܝܐ ܡܗܕܘܝܐ ܝܠܗ، ܐܘܪܚܐ ܕܡܪܝܐ ܡܠܝܐ ܝܠܗ ܡܢ ܫܦܩܬ، ܐܘܪܚܐ ܕܡܪܝܐ ܡܚܙܘܝܐ ܝܠܗ، ܗܘܝܐ ܠܡܪܝܐ ܐܝܟ ܚܕ ܒܗܪܐ، ܐܝܟ ܚܕ ܫܪܓܐ ܩܐ ܕܝܗ ܒܟܠܗ ܐܘܪ̈ܚܬܐ ܕܝܗ. ܐܝܢܐ ܡܢ ܕܗܝ ܦܬܐ ܐܚܪܬܐ ܐܗܐ ܒܪܢܫܐ ܙܐ، ܣܒܒ ܕܝܠܗ ܩܘܪܒܐ ܕܐܠܗܐ، ܒܬ ܚܙܚ ܐܝܬ ܠܗ ܚܕ ܟܘܬܫܐ ܐܚܪܢܐ، ܐܝܬ ܠܗ ܚܕ صراع ܐܚܪܢܐ، ܐܝܢܝ ܕܒܐܬܝܐ ܝܠܗ ܡܢ ܣܛܢܐ، ܐܝܢܝ ܕܒܐܬܝܐ ܝܠܗ ܡܢ ܐܒܠܝܣ، ܐܝܢܝ ܕܒܐܬܝܐ ܝܠܗ ܡܢ Satan، ܐܝܢܝ ܕܓܪܘܒܐ ܝܠܗ ܗܡܫܐ ܩܕ ܐܗܐ ܒܪܢܫܐ ܡܡܪܥ ܠܗ، ܥܓܙ ܠܗ، ܡܪܚܩ ܠܗ ܡܢ ܚܘܒܐ ܕܐܠܗܐ، ܡܩܡ ܐܢܫ̈ܐ، ܡܩܡ ܡܠܟ̈ܐ، ܡܩܡ ܐܬܪ̈ܘܬܐ، ܟܠ ܡܢܕܝ ܒܬ ܓܪܒ ܡܩܡ ܠܗܘܢ ܕܪܩܘܒܠ ܕܝܗ. ܘܐܢ ܓܫܩܚ ܐܚܢܢ ܗܡܫܐ ܐܘܪ̈ܚܬܐ ܕܝܢ ܦܪܝܫܐܝܬ ܐܝܟ ܡܫܝܚܝ̈ܐ ܡܘܚܒ̈ܝ، ܐܢܐ ܪܒܐ ܓܗ̈ܐ ܐܡܝܪܐ ܝܘܢ ܩܐ ܕܝܘܟܘܢ، ܐܘܪܚܐ ܕܡܫܝܚܝܘܬܐ ܠܐ ܝܠܗ ܗܣܢܝ. ܣܒܒ ܦܝܫܠܗ ܝܗܒܬܐ ܩܐ ܕܝܘܟܘܢ ܠܐ ܐܚܟܝ ܗܡܘܢܐ ܗܡܢܝܬܘܢ، ܐܡܝܪܗ ܦܘܠܘܣ ܒܫܡܐ ܕܡܪܢ، ܐܠܐ ܒܘܬ ܚܛܪ ܕܝܗ ܐܘܦ ܚܫܐ ܩܒܠܝܬܘܢ. ܝܥܢܝ ܐܢ ܫܩܠܚ ܡܪܢ ܒܓܢܗ، ܡܢ ܫܪܝܬܐ ܕܚܝܘܬܗ ܘܡܟܪܙܬܐ ܕܝܗ، ܗܡܫܐ ܒܬ ܚܙܚ ܗܘܐ ܐܝܬ ܗܘܐ ܚܕ ܟܘܬܫܐ ܪܒܐ ܪܒܐ ܓܘܪܐ ܡܢ ܣܦܪ̈ܐ ܘܡܢ ܦܪ̈ܝܫܐ، Pharisees ܘܙܕܘܩܝ̈ܐ ܘܟܬܒ̈ܐ ܘܫܪܟܐ، ܟܠ ܐܢܝ ܝܗܘܘ ܕܪܩܘܒܠ ܕܝܗ. ܐܝܢܐ ܒܬ ܚܙܚ ܗܘܐ ܐܢܫ̈ܐ ܐܚܪ̈ܢܐ ܕܝܗܘܘ ܦܫܝܛܐ ܝܗܘܘ ܡܗܘܡܢ̈ܐ ܒܝܗ. ܟܠܗ ܚܝܘܬܐ ܕܡܪܢ ܡܘܪܘ ܠܗ ܓܘ ܟܘܬܫܐ، ܓܘ ܦܠܫܐ، ܓܘ struggle ܡܢ ܕܐܢܝ ܕܝܗܘܘ ܕܪܩܘܒܠ. ܠܐ ܝܗܘܘ ܐܢܝ، ܐܠܐ ܣܛܢܐ ܦܠܚܐ ܝܗܘܐ ܓܘ ܬܚܡܢܝܬ̈ܐ ܕܝܗ. ܓܫܩܘܢ ܠܫܠܝܚ̈ܐ ܕܡܪܢ، ܓܫܩܘܢ ܠܢܒܝ̈ܐ، أنبياء، ܪܒܐ ܡܢܝܗܝ ܦܝܫܐ ܝܢܐ ܩܛܝܠܐ. ܠܫܠܝܚ̈ܐ، رسل، apostles، ܪܒܐ ܡܢܝܗܝ ܦܝܫܐ ܝܢܐ ܩܛܝܠܐ ܐܘܦ ܐܢܝ. ܣܛܦܢܘܣ، ܗܘ ܣܗܕܐ ܩܕܡܝܐ. ܐܘܪܚܐ ܕܡܫܝܚܝܘܬܐ ܠܐ ܝܠܗ ܗܣܢܝ. ܗܠ ܐܬܝܬܐ ܕܡܪܢ، ܐܚܢܢ ܐܝܟ ܒܢܝ̈ܢܫܐ ܕܝܢܐ ܦܪܝܫܐܝܬ ܩܘܪܒܐ ܕܐܠܗܐ، ܐܘܪ̈ܚܬܐ ܝܢܐ ܥܣܩܐ. ܚܕ ܐܢܫܐ ܕܚܫܒ، ܚܕ ܐܢܫܐ ܕܐܡܪ ܩܕ ܐܢܐ ܡܫܝܚܝܐ ܝܘܢ، ܐܘܪܚܝ ܪܒܐ ܗܣܢܝ ܝܠܗ، ܐܗܐ ܐܢܫܐ ܕܓܘܠܐ ܝܠܗ. ܐܢ ܚܕ ܐܢܫܐ ܝܠܗ ܡܗܘܡܢܐ ܩܘܪܒܐ ܕܡܪܝܐ، ܒܨܘܡܐ ܘܒܨܠܘܬܐ ܝܠܗ، ܒܩܪܝܬܐ ܕܟܬܒܐ ܩܕܝܫܐ ܝܠܗ، ܐܢ ܝܠܗ ܡܗܘܡܢܐ ܡܪܝܐ ܡܢܗ ܝܠܗ. ܐܝܢܐ ܠܐ ܡܨܚ ܥܠܕܝܚ ܓܢܢ، ܘܡܢܘܟ ܝܠܗ، ܘܡܢܟ ܝܠܗ، ܘܡܢܝ ܝܠܗ. ܐܝܢܐ ܠܐ ܡܨܚ ܥܠܕܝܚ ܓܢܢ ܩܕ ܐܚܢܢ ܐܝܬܠܢ ܚܕ ܦܠܫܐ ܪܒܐ ܓܘܪܐ، ܚܕ ܟܘܬܫܐ ܪܒܐ ܓܘܪܐ. ܒܚܙܝܐ ܝܘܚ ܗܝܪܬܐ ܕܡܪܝܐ ܡܢ ܠܥܠ، ܐܝܢܐ ܗܪ ܕܗܝ ܥܕܢܐ ܡܢ ܥܠܡܐ ܘܡܢ ܣܛܢܐ ܒܚܙܝܐ ܝܘܚ ܚܕ ܟܘܬܫܐ ܡܚܝܐ ܝܠܗ ܒܟܠܗ ܓܝܪܐ ܕܝܗ ܣܛܢܐ ܒܡܚܝܐ ܝܠܗ ܥܠܢ. ܐܝܢܐ ܠܐ ܙܕܥܚ ܣܒܒ ܡܪܝܐ ܝܠܗ ܡܢܢ. ܡܪܝܐ ܝܠܗ ܡܢܢ. ܐܝܟ ܕܪܒܐ ܓܗ̈ܐ ܒܚܙܝܐ ܝܘܚ ܢܒܝ̈ܐ ܘܒܚܙܝܐ ܝܘܚ ܫܠܝܚ̈ܐ، ܦܘܠܘܣ ܫܠܝܚܐ ܒܓܢܗ، ܟܡܐ ܓܗ̈ܐ ܒܚܙܝܐ ܝܠܗ ܒܚܙܘܐ ܩܐ ܡܪܢ: ܩܘ ܚܘܫ ܗܡܙܡ ܣܒܒ ܐܢܐ ܡܢܘܟ ܝܘܢ، ܠܐ ܙܕܥܬ. ܐܢܐ ܡܢܘܟ ܝܘܢ. ܩܐ ܝܥܩܘܒ، ܝܥܩܘܒ ܒܪܘܢܐ ܕܐܝܣܚܩ، ܒܚܙܝܐ ܝܘܚ ܡܪܝܐ ܒܐܡܪܐ ܝܠܗ ܩܐ ܕܝܗ: ܐܢܐ ܡܢܘܟ ܒܬ ܗܘܢ. ܐܢ ܡܪܝܐ ܐܡܪ ܩܐ ܕܝܘܟ ܘܐܢ ܐܡܪ ܩܐ ܕܝܟܝ، ܐܢܐ ܥܡܘܟ ܝܘܢ، ܡܢܘܟ ܝܘܢ، ܡܢ ܡܘ ܒܙܕܥܬ ܗܝ ܥܕܢܐ؟ ܐܢ ܟܠܗ ܕܘܢܝܐ ܩܝܡܐ ܕܪܩܘܒܠ ܕܝܘܟ، ܠܐ ܡܨܝ ܕܚܙܕܓܝ ܠܘܟ. ܩܐ ܒܘܬ ܕܐܗܐ ܐܘܪܚܬܢ، ܐܝܟ ܒܐܡܪܐ ܝܠܗ ܐܕܝܘܡ ܕܘܝܕ ܡܠܟܐ، ܐܘܪܚܬܢ، ܐܝܟ ܕܐܡܪܚ، ܝܢܐ ܒܚܦܨܠܗ ܝܢ ܗܘ ܐܚܪܢܐ، ܦܝܫܐ ܝܢܐ ܡܘܬܒܐ ܩܡ ܕܝܢ، ܐܝܢܐ ܐܚܢܢ ܓܪܓ ܟܠ ܐܘܪܚܐ، ܓܪܓ ܓܫܩܚ ܠܗܘܢ، ܚܙܚ ܠܗܘܢ، ܗܘܚ ܓܘ ܕܐܗܐ ܥܠܡܐ ܒܚܝܐ، ܐܝܢܐ ܒܢܛܪܬܐ ܕܦܘܩܕܢܐ ܕܐܠܗܐ. ܩܕ ܚܝܚ، ܐܘܦܢ ܒܝܕܥܝܐ ܝܘܚ ܠܦܐ ܘܓܪܐ ܕܣܛܢܐ ܒܐܬܝܐ ܝܢܐ ܡܢ ܟܠ ܓܒܢ̈ܐ، ܩܕ ܚܝܚ ܩܘܪܒܐ ܕܐܠܗܐ ܝܠܗ ܒܢܛܪܬܐ ܕܦܘܩܕܢܐ ܕܐܠܗܐ. ܒܚܡܝܬܐ ܕܝܢ، ܒܫܦܩܬ ܕܪܘܚܐ ܕܩܘܕܫܐ، ܩܕ ܐܚܢܢ ܡܨܚ ܚܝܚ ܓܘ ܕܐܗܐ ܥܠܡܐ، ܡܘܚܒ̈ܝ. ܣܒܒ ܪܒܐ ܥܣܩܐ ܝܠܗ. ܪܒܐ ܪܒܐ ܥܣܩܐ ܝܠܗ. ܕܠܐ ܕܝܝ، ܡܪܢ ܐܡܝܪܗ، ܐܚܬܘܢ ܠܐ ܡܨܝܬܘܢ ܕܥܒܕܝܬܘܢ ܚܕ ܡܢܕܝ. ܕܠܐ ܕܝܝ ܠܐ ܡܨܝܬܘܢ ܥܒܕܝܬܘܢ ܚܕ ܡܢܕܝ. ܦܘܠܘܣ ܫܠܝܚܐ ܡܠܘܦܢ ܝܠܗ ܙܐ ܓܘ ܟܬܒܐ ܩܕܝܫܐ ܒܐܡܪܐ ܝܠܗ، ܐܢ ܟܠܝܐ ܝܬܘܢ ܒܗܝܡܢܘܬܐ ܗܘܝܡܘܢ ܗܫܝܪ، ܝܥܢܝ ܗܫܝܪ ܕܠܐ ܢܦܠܬ. ܣܒܒ ܗܡܫܐ ܓܪܐ ܕܣܛܢܐ ܡܚܝܐ ܝܢܐ ܐܠܢ. ܣܛܢܐ ܠܐ ܡܣܩܕ ܓܢܗ ܒܚܕ ܐܢܫܐ ܕܝܠܗ ܕܝܗ. ܡܘ ܡܣܩܕ ܠܗ ܓܢܗ ܒܝܗ؟ ܣܒܒ ܗܘ already ܕܝܗ ܝܠܗ. ܐܝܢܐ ܣܛܢܐ ܟܐ ܒܠܓ ܒܠܝܠܐ ܘܒܝܘܡܐ ܩܐ ܚܕ ܐܢܫܐ ܕܝܠܗ ܡܗܘܡܢܐ، ܩܐ ܚܕܐ ܟܠܦܬ، ܚܕܐ ܒܟܬܐ ܕܝܠܗ ܡܗܘܡܢܬܐ، ܩܐ ܕܐܢܝ ܡܢܦܠ. ܩܐ ܒܘܬ ܕܐܗܐ ܐܚܢܢ ܩܕ ܢܛܪܚ ܦܘܩܕܢܐ ܕܐܠܗܐ، ܐܠܢ ܘܓܒܘܬܢ ܝܠܗ ܩܕ ܗܘܚ ܒܢܛܪܐ ܦܘܩܕܢܐ ܕܡܪܝܐ ܩܕ ܡܨܚ ܠܐ ܢܦܠܚ ܓܘ ܓܘܪܒܐ ܕܐܟܠܩܪܨܐ ܝܢ ܣܛܢܐ. ܘܐܝܟ ܕܐܡܪܚ، ܒܐܡܪܐ ܝܠܗ، ܬܘܚܡܢܝ ܓܘ ܐܘܪ̈ܚܬܝ، ܘܐܝܟ ܕܐܡܪܚ، ܘܡܘܕܪܝ ܐܩܠܝ ܠܣܗܕܘܬܐ ܕܝܘܟ، ܝܥܢܝ ܢܛܪܬܐ ܕܦܘܩܕܢܘܟ. ܩܐ ܒܘܬ ܕܐܗܐ، ܐܢ ܗܡܫܐ ܐܚܢܢ ܗܘܚ اختبار ܥܒܕܐ ܓܢܢ، ܗܘܚ ܣܚܣܘܝܐ ܓܢܢ، ܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ، ܣܚܣܝܡܘܢ ܓܢܘܟܘܢ ܐܢ ܓܘ ܗܝܡܢܘܬܐ ܟܠܝܐ ܝܬܘܢ. ܣܚܣܝܡܘܢ ܓܢܘܟܘܢ. ܝܥܢܝ، ܣܚܣܝܬܐ ܕܚܕ ܒܪܢܫܐ ܗܘܝܐ ܣܚܣܝ ܠܗ ܓܢܗ ܐܢ ܓܘ ܗܝܡܢܘܬܐ ܟܠܝܐ ܝܠܗ، ܕܐܟܝ ܒܬ ܣܚܣܢ ܠܗ ܓܢܝ؟ ܝܥܢܝ ܚܠܝܐ ܐܢܐ، ܐܝܟ ܚܕ ܐܢܫܐ ܕܘܠܗ ܡܪܝܥܐ ܒܐܙܠ ܕܘܟܬܘܪ، ܒܐܬܐ ܟܣ ܕܘܟܬܘܪ ܒܫܩܠ، ܗܘ ܕܘܟܬܘܪ ܦܬܚ ܦܘܡܗ ܒܬ ܚܙܐ ܠܗܘܢ ܦܪܩܝܬܐ ܕܝܗ، ܒܬ ܓܫܩ ܓܘ ܢܬܝܬܐ ܕܝܗ، ܒܬ ܡܬܐ صدر ܕܝܗ، ܒܬ ܫܡܥ ܩܠܐ ܕܠܒܗ. ܐܢܐ ܕܐܟܝ ܣܚܣܝܢ ܠܗ ܓܢܝ؟ ܐܢܬ ܕܐܟܝ ܣܚܣܝܬ ܠܗ ܓܢܟܝ؟ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܣܚܣܝܡܘܢ ܓܢܘܟܘܢ ܐܢ ܓܘ ܗܝܡܢܘܬܐ ܟܠܝܐ ܝܬܘܢ. ܝܥܢܝ ܣܚܣܝܬܐ ܕܓܢܐ ܝܠܗ ܩܕ ܐܢܐ ܟܡܐ علاقة ܐܝܬ ܠܝ ܓܘܪܬܐ ܒܡܪܝܐ، ܟܡܐ ܒܙܝܕܐ ܝܠܗ، ܟܡܐ نمو ܝܠܗ، ܟܡܐ ܓܪܘܘܣܐ ܝܠܗ، ܟܡܐ grow ܝܠܗ ܐܢܐ ܩܘܪܒܝܘܬܝ ܘrelationship ܕܝܝ ܒܝܠܝ ܘܒܝܠ ܐܠܗܐ، ܒܝܠ ܡܪܢ ܝܫܘܥ ܡܫܝܚܐ. ܟܡܐ ܐܢܐ ܫܚܠܘܦܐ ܝܘܢ، ܟܡܐ ܐܢܐ ܡܢܕܝܢ̈ܐ ܕܩܕܡܬܐ ܥܒܕܢ ܗܘܐ ܠܗܘܢ ܒܫܒܩܐ ܝܘܢ ܠܒܬܪܝ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܐܢܐ ܫܒܝܩܐ ܠܝ ܟܠ ܡܢܕܝ ܠܒܬܪܐ، ܠܩܕܡܐ ܒܚܫܐ ܝܘܢ. ܫܩܠܢ ܟܠܝܠܐ ܕܣܗܕܘܬܐ، ܫܩܠ ܡܛܐ ܠܚܝ̈ܐ ܐܒܕܝܢܝ̈ܐ، ܦܘܠܘܣ ܫܠܝܚܐ ܐܡܝܪܗ ܩܐ ܕܝܢ. So ܐܢܬ ܐܝܟ ܚܕ ܡܫܝܚܝܐ، ܐܘܦ ܐܢܬ ܐܝܟ ܚܕܐ ܡܫܝܚܝܬܐ، ܣܚܣܝܬܐ ܕܓܢܘܟܘܢ، ܣܚܣܝܡܘܢ ܠܗ ܓܢܘܟܘܢ. ܟܡܐ ܝܬܘܢ ܩܘܪܒܐ ܕܐܠܗܐ، ܟܡܐ ܐܝܬܠܘܟܘܢ علاقة، ܟܡܐ ܒܫܒܩܐ ܝܘܢ ܥܝܢܝ، ܐܢ ܒܚܙܝܐ ܝܘܢ ܕܘܠܗ ܒܝܫܬܐ ܩܡ ܥܝܢܝ، ܐܢܐ ܒܠܝ ܦܪܬܠܢܗ. ܐܝܟ ܕܥܒܕ ܠܗ ܝܘܣܦ، ܥܪܩ ܠܗ ܡܢ ܒܟܬܐ ܕܦܪܥܘܢ. ܟܡܐ ܐܝܡܢ ܒܫܡܥܐ ܝܘܢ ܚܕ ܐܢܫܐ ܕܘܠܗ ܗܡܙܘܡܐ ܡܢܝ، ܩܕ ܩܝܒܐ ܕܥܒܕܐ ܝܠܗ ܚܕ ܐܢܫܐ ܐܚܪܢܐ، ܟܡܐ ܐܢܐ ܒܕܒܪܐ ܝܘܢ subject immediately. ܗܪ ܗܝ ܥܕܢܐ ܒܕܒܪܐ ܝܘܢ ܗܘ موضوع. ܐܢ ܒܣܡܐ ܠܘܟ ܠܐ ܗܡܙܡܬ ܡܢܝ ܒܣ ܕܐܗܐ ܡܢܕܝ، ܣܒܒ ܐܢܐ ܠܐ ܒܥܝܢ ܥܒܕܢ ܩܝܒܐ ܕܐܗܐ ܐܢܫܐ. ܟܡܐ ܒܫܒܩܐ ܝܘܢ ܠܫܢܝ، ܐܚܟܝ ܩܕ ܗܘܐ ܡܒܪܘܟܐ ܠܡܪܝܐ، bless ܥܒܕܐ، glorify ܥܒܕܐ ܩܐ ܡܪܝܐ. ܟܡܐ ܒܫܒܩܐ ܝܘܢ ܠܫܢܝ ܕܠܐ ܗܡܙܡ ܕܪܩܘܒܠ ܕܐܢܫ̈ܐ. ܘܝܕܥܝܬܘܢ ܐܚܢܢ، ܥܠܡܐ ܐܕܝܘܡ ܡܘܚܒ̈ܝ، ܗܘ ܡܢܕܝ ܒܘܫ ܒܣܝܡܐ، ܒܘܫ ܗܣܢܝܐ ܩܐ ܕܝܗ، ܒܘܫ ܟܐ ܡܚܒ ܠܗ، ܝܠܗ ܗܡܙܡܬܐ ܕܪܩܘܒܠ ܕܐܢܫ̈ܐ. ܗܡܙܡܬܐ ܕܪܩܘܒܠ ܕܐܢܫ̈ܐ. ܝܥܢܝ، ܓܘ ܝܘܡܐ ܒܠܟܐ ܐܢܐ ܒܬ ܗܡܙܡܢ ܡܠܝܘܢ̈ܐ ܕܗܡܙܡܝܬ̈ܐ ܕܪܩܘܒܠ ܕܐܢܫ̈ܐ، ܐܝܢܐ ܒܠܟܐ 10 ܚܒܪ̈ܢܐ ܐܚܟܝ ܒܬ ܐܡܪܢ ܠܗܘܢ، ܒܬ ܫܟܪܢ ܩܐ ܡܪܝܐ. So ܝܥܩܘܒ ܫܠܝܚܐ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ ܓܘ ܟܬܒܐ ܩܕܝܫܐ ܡܢܚܘܣܢ ܝܠܗ. ܠܐ ܗܘܝܐ ܒܐܡܪܐ ܐܗܐ ܠܫܢܐ ܕܒܝܗ ܒܪܘܟܐ ܝܘܚ ܠܐܠܗܐ، ܗܪ ܒܝܗ ܠܝܛܚ ܠܐܚܘܢܢ، ܠܒܪܢܫܐ ܕܝܠܗ ܐܚܘܢܢ. ܠܐ ܗܘܝܐ ܐܢܐ ܘܐܢܬ ܩܝܡܚ ܩܕܡܬܐ ܘܩܝܡܬ ܩܕܡܬܐ، ܝܐ ܡܪܝܐ ܗܘܝܬ ܒܣܝܡܐ ܪܒܐ، ܫܘܒܚܐ ܠܫܡܘܟ ܝܐ ܡܪܝܐ، ܐܢܐ ܩܡ ܗܝܪܬ ܠܝ، ܩܡ ܡܩܡܬ ܠܝ ܐܕܝܘܡ، ܩܡ ܝܗܒܬ ܠܝ ܚܝܠܐ، ܘܩܡ ܣܢܕܬ ܠܝ ܟܠ ܕܐܗܐ ܝܘܡܐ، ܘܒܪܝܟܐ ܝܠܗ ܫܡܘܟ ܘܒܒܢ ܒܫܡܝܐ ܘܠܟ ܘܡܪܐ ܘܩܕܝܫܐ ܟܠܗ ܒܐܡܪܢ ܠܗܘܢ. ܐܢܐ ܚܕ 5 دقيقة ܒܫܩܠܐ ܠܝ ܐܚܟܝ ܒܫܟܪܢ ܡܪܝܐ، ܚܪܬܐ ܒܐܬܘܢ 3 ܣܥܬ̈ܐ gossip ܥܒܕܐ، ܩܝܒܬ ܥܒܕܐ. ܩܐ ܒܘܬ ܕܐܗܐ ܗܘܚ ܗܫܝܪ ܡܢ ܕܐܢܝ ܡܢܕܝܢ̈ܐ. ܨܚܨܝܬܐ ܕܓܢܐ ܐܗܐ ܡܢܕܝ ܝܠܗ. ܟܡܐ ܒܪܚܩܐ ܝܘܚ. ܕܦܘܠܘܣ ܫܠܝܚܐ ܐܡܝܪܗ ܐܢܐ ܡܝܬܐ ܝܘܢ ܗܕܝܐ ܓܘ ܓܠܛܝ̈ܐ، ܓܠܛܝ̈ܐ، ܓܘ Galatians. ܐܢܐ ܡܝܬܐ ܝܘܢ ܗܕܝܐ. ܡܫܝܚܐ ܒܚܝܐ ܝܠܗ ܓܘܝ. ܐܢܐ ܡܝܬܐ ܝܘܢ، ܡܫܝܚܐ ܒܚܝܐ ܝܠܗ ܓܘܝ. So، ܐܢܬ ܡܝܬܐ ܝܘܬ ܘܡܫܝܚܐ ܒܚܝܐ ܝܠܗ ܓܘܘܟ، ܘܐܢܬ ܡܝܬܐ ܝܘܬ ܘܡܫܝܚܐ ܒܚܝܐ ܝܠܗ ܓܘܟ. ܐܢ ܡܫܝܚܐ ܚܝܐ ܒܝܢ، ܚܝܐ ܓܘܢ، ܦܘܠܚܢ̈ܐ ܕܦܓܪܐ ܡܝܬܐ ܝܢܐ، ܐܝܟ ܕܐܡܝܪܗ ܓܘ ܪ̈ܗܘܡܝܐ ܦܘܠܘܣ ܫܠܝܚܐ. ܦܘܠܚܢ̈ܐ ܕܦܓܪܐ ܡܝܬܐ ܝܢܐ، ܫܗܘܬܝܬ̈ܢ ܝܢܐ، ܡܚܒܬܐ ܕܥܠܡܐ ܝܠܗ، ܙܘܙ̈ܐ ܝܠܗ، ܫܘܗܪܐ ܝܠܗ، ܪܡܘܬܐ ܝܠܗ، كبرياء ܝܠܗ، ܟܠ ܐܢܝ ܦܪܩܚ ܡܢܗ ܡܘܚܒ̈ܝ ܥܕܢܐ. ܟܠܗ ܒܬ ܦܪܩܚ ܡܢܗ. So ܐܝܡܢ ܕܪܥܫ ܠܢ ܓܢܢ، ܒܚܙܝܐ ܝܘܚ ܓܢܢ ܩܕ ܐܢܝ ܡܢܕܝܢ̈ܐ ܒܪܚܩܐ ܝܘܚ ܡܢܗ، ܗܝ ܥܕܢܐ ܐܚܢܢ ܓܘ ܗܝܡܢܘܬܐ ܟܠܝܐ ܝܘܚ. ܗܝ ܥܕܢܐ ܐܝܬܠܢ علاقة ܫܪܝܪܬܐ ܒܡܪܝܐ. ܐܝܟ ܚܕ ܐܢܫܐ ܡܪܥܐ ܡܘܚܒ̈ܝ. ܚܙܝܬܘܢ ܚܕ ܐܢܫܐ ܕܝܠܗ ܡܪܥܐ، ܐܢ ܐܝܬܠܗ ܡܪܥܐ ܕܣܛܘܡܟܐ ܝܢ ܚܫܒܠܟ ܗܘ ܡܢܕܝ ܒܘܫ ܗܣܢܝ، ܚܕ ܐܢܫܐ ܐܝܬܠܗ ܩܪܬܐ ܫܩܝܠܐ ܝܠܗ، flu ܫܩܝܠܐ ܝܠܗ، رشح. ܒܬ ܚܙܝܬܘܢ ܝܠܗ ܣܩܝܕܐ، ܟܟܝܚܐ، sinuses ܕܝܗ ܕܒܝܩܐ ܝܢܐ، ܒܚܝܠܐ ܝܠܗ ܒܝܢܐ ܒܫܩܠܐ، عاجز ܝܠܗ، ܫܚܝܢܘܬܐ ܕܦܓܪܗ ܣܩܬܐ ܝܠܗ، ܠܐ ܒܥܐ ܗܡܙܡ ܡܢ ܗܝܟ ܚܕ، ܐܚܟܝ ܒܥܐ ܗܘܐ ܕܒܝܚܐ. ܐܝܡܢ ܒܪܚܫܐ ܝܠܗ ܟܣ دكتور، ܟܣ ܐܣܝܐ، ܒܝܗܒܐ ܝܠܗ ܕܪܡܢܐ، ܒܠܟܐ ܒܝܗܒܐ ܝܠܗ antibiotics. ܝܘܡ ܩܐ ܝܘܡ ܐܝܡܢ ܒܫܩܠܐ ܝܠܗ antibiotics، ܐܝܡܢ ܒܫܩܠܐ ܝܠܗ، ܒܪܓܫܐ ܝܠܗ ܒܓܢܗ ܦܓܪܗ ܒܘܫ ܣܠܡܬ ܗܘܝܐ ܝܠܗ. ܐܚܢܢ ܙܐ ܗܕܟܐ، ܐܝܡܢ ܕܡܪ̈ܥܐ ܝܘܚ ܒܡܪܥܐ ܕܚܛܝܬܐ، ܐܝܡܢ ܕعاجز ܝܘܚ، ܪܚܩܚ ܡܢ ܐܠܗܐ، ܡܪ̈ܥܐ ܝܘܚ، ܣܛܢܐ ܒܟܠܗ ܓܘܪܒܗ ܒܡܚܝܢ ܝܠܗ. ܐܝܡܢ ܕܕܥܪܚ ܠܓܒܐ ܕܡܪܢ ܝܫܘܥ ܡܫܝܚܐ ܕܝܠܗ ܐܣܝܐ ܫܪܝܪܐ، ܕܝܠܗ ܗܘ physician ܪܘܚܢܝܐ ܩܐ ܕܝܢ، ܒܣܘܡܢ ܝܠܗ ܡܢ ܡܪܥܢ، ܒܫܩܠܐ ܝܠܗ ܡܪܥܐ ܡܢܢ، ܒܪܓܫܐ ܝܘܚ ܒܓܢܢ ܝܘܡ ܩܐ ܝܘܡ ܐܚܢܢ ܒܕܪܣܐ ܝܘܚ، ܝܘܡ ܩܐ ܝܘܡ ܒܕܪܣܐ ܝܘܚ. ܐܝܢܐ ܐܘܦܢ ܗܘ ܐܢܫܐ ܕܒܫܩܠܐ ܝܠܗ antibiotics، ܚܫܒܚ، ܐܝܢܐ ܐܢ ܠܐ ܚܡܐ ܓܢܗ ܦܠܛ ܩܡ ܬܪܥܐ ܘܩܪܬܐ ܡܚܝܐ ܠܗ، ܡܢܕܪܫ ܒܬ ܕܥܪ ܡܪܥܐ. ܗܕܟܐ ܐܘܦ ܐܢܐ ܘܐܢܬ، ܐܘܦܢ ܡܪܝܐ ܒܣܘܡܢ ܝܠܗ، ܚܛܝܬ̈ܢ ܦܚܘܠܗ ܝܠܗ، ܒܓܪܕܗ ܝܠܗ، ܐܝܢܐ ܒܐܡܪܐ ܝܠܗ ܩܐ ܕܝܢ ܠܐ ܚܛܝܬܘܢ ܡܢܕܪܫ، ܬܘܒܝܬܘܢ ܠܐ ܚܛܝܬܘܢ ܡܢܕܪܫ، ܐܝܢܐ ܐܢ ܐܢܐ ܕܥܪܢ ܚܛܝܬܐ ܡܢܕܪܫ ܒܕܥܪܐ ܝܘܢ ܐܝܟ ܚܕ ܐܢܫܐ ܡܪܥܐ. ܩܐ ܒܘܬ ܕܐܗܐ، ܡܠܘܦܢ ܝܠܗ ܐܕܝܘܡ ܕܘܝܕ ܡܠܟܐ ܒܚܦܨ ܠܢ ܗܘ ܐܚܪܢܐ ܒܐܡܪܐ ܝܠܗ، ܡܘܕܪܝ ܐܩܠܝ ܠܣܗܕܘܬܐ ܕܝܘܟ، ܬܘܚܡܢܝ ܐܘܪ̈ܚܬܝ ܘܡܘܕܪܝ ܐܩܠܝ ܠܣܗܕܘܬܐ ܕܝܘܟ. ܚܪܬܐ ܒܐܡܪܐ ܝܠܗ ܓܘ، ܒܐܡܪܐ ܝܠܗ، ܠܫܢܐ ܥܬܝܩܐ ܓܘ ܓܪܓܐ ܕ59، ܒܐܡܪܐ ܝܠܗ، ܛܝܒܬ ܘܠܐ ܐܫܬܘܚܪܬ ܐܛܪ ܦܘܩܕܢܝܟ، ܝܥܢܝ ܗܘܕܪܝ ܓܢܝ ܐܝܟ ܕܐܡܪܚ، ܡܘܠܝܙ ܠܝ ܘܕܠܐ ܡܪܩܠܬܐ ܐܝܟ ܕܐܡܪܚ ܩܕ ܢܛܪܢ ܦܘܩܕܢ̈ܐ ܕܝܘܟ. ܝܥܢܝ ܒܚܦܨ ܠܢ ܗܘ ܐܚܪܢܐ، ܐܢ ܐܢܐ ܚܙܐ ܠܝ ܒܓܢܝ ܩܕ ܡܢ ܐܘܪܚܐ ܦܠܛ ܠܝ، ܐܢܐ ܕܥܪܝ ܡܢܕܪܫ ܕܠܐ ܐܪܩܠܬܐ، ܕܥܪܝ ܡܢܕܪܫ ܠܓܒܐ ܕܦܘܩܕܢ̈ܐ ܕܝܘܟ. ܐܝܟ ܚܕ ܒܪܢܫܐ ܐܝܟ ܕܐܡܪܝ، ܪܒܐ ܓܗ̈ܐ ܒܚܙܝܬܘܢ ܐܢܫܐ ܡܗܘܡܢܐ ܒܬ ܢܦܠ ܓܘ ܚܕܟܡܐ ܓܘܪ̈ܒܐ ܪܒܐ ܪܒܐ ܓܘܪ̈ܐ، ܘܓܘ ܟܠܢ ܐܕܝܘܡ ܗܘܝܬܐ ܝܠܗ ܘܒܬ ܗܘܝܐ، ܘܗܠ ܕܗܘ ܝܘܡܐ ܕܡܝܬܚ ܐܗܐ ܡܢܕܝ ܒܬ ܗܘܐ. ܓܫܩܘܢ ܩܐ ܛܘܦܣܐ، ܐܝܘܒ ܟܐܢܐ، ܚܕ ܐܢܫܐ righteous ܝܗܘܐ، ܚܕ ܐܢܫܐ ܒܪܝ ܝܗܘܐ، ܚܕ ܐܢܫܐ ܙܕܝܩܐ ܝܗܘܐ. ܐܝܢܐ ܚܙܝܡܘܢ ܡܘܕܝ ܝܠܗ ܒܪܝܫܐ، ܟܠ ܐܢܐ ܐܚܘܠܬ̈ܐ ܘܐܡܪܚ ܐܪ̈ܥܬܗ ܚܫ ܠܗܘܢ، ܚܝܘܢ̈ܗ، ܙܘܙ̈ܗ، ܩܢܝܬ̈ܗ، ܘܡܢܕܝ ܒܘܫ ܓܘܪܐ 10 ܒܢܘܢ̈ܗ، 10، ܠܐ ܚܕ ܘܬܪܝ. ܐܢܐ ܪܒܐ ܓܗ̈ܐ ܐܡܪܢ، ܝܥܢܝ ܐܕܝܘܡ ܐܚܢܢ ܚܕ ܡܢ ܓܘ ܒܝܬܘܬܢ ܒܡܝܬܐ ܝܠܗ، ܐܚܪܢܐ ܗܠ ܕܘܝܡܐ ܕܡܝܬܚ، ܠܐ ܝܘܚ ܡܢܫܘܝܐ ܗܘ ܐܢܫܐ ܕܝܘܚ ܬܘܠܩܐ ܡܢ ܓܘ ܒܝܬܢ. ܐܝܘܒ ܟܐܢܐ 10 ܝܠܘܕ̈ܐ، ܘܠܐ ܐܡܪܚ ܐܘܐ ܡܝܬ ܠܗ ܐܕܝܘܡ ܒܬܪ 10 ܫܢ̈ܐ ܡܝܬ ܠܗ ܗܘ ܐܚܪܢܐ، ܠܐ، ܠܐ، ܓܘ ܚܕ ܪܦܦܐ 10 ܝܠܘܕ̈ܐ ܡܝܬ ܠܗܘܢ، 10 ܝܠܘܕ̈ܐ. ܐܝܡܢ ܐܬܐ ܠܗܘܢ ܩܡ ܐܡܪܝ ܠܗ، ܡܘ ܐܡܝܪܗ؟ ܐܡܝܪܗ ܡܪܝܐ ܟܐ ܝܗܒܠ ܘܡܪܝܐ ܟܐ ܫܩܠ. ܐܝܘܒ ܟܐܢܐ، ܐܒܪܗܡ، ܐܝܡܢ ܢܦܠ ܠܗ ܓܘ ܓܘܪܒܐ، ܐܠܗܐ ܩܡ ܓܪܒ ܠܗ، امتحان ܩܡ ܥܒܕ ܠܗ. ܐܡܝܪܗ ܫܩܘܠ ܒܪܘܢܘܟ ܝܚܝܕܝܘܟ، ܒܪܘܢܘܟ ܝܟܢܘܟ، ܫܩܘܠ ܠܗ، ܒܬ ܥܒܕܬ ܠܗ ܕܒܚܐ، ܒܬ ܦܪܡܬ ܠܗ ܩܐ ܕܝܝ. ܐܒܪܗܡ ܗܝܟ ܥܕܢܐ ܠܐ ܐܡܝܪܗ، ܐܠܗܐ ܗܕܐ ܐܢܬ ܐܠܗܐ ܝܘܬ، ܕܐܟܝ ܐܢܐ ܘܒܪܘܢܐ ܒܚܝܠܐ ܡܛܝ ܠܝ ܐܠܗ ܐܢܐ، 100 ܫܢ̈ܐ ܩܘܪܒܬ ܘܒܟܬܝ ܙܐ 90 ܫܢ̈ܐ ܙܘܕܐ، ܐܘܐ ܒܪܘܢܐ ܩܡ ܝܗܒܬ ܠܗ ܩܐ ܕܝܢ، ܒܥܝܬ ܐܢܐ ܐܝܣܚܩ ܫܩܠܢ ܦܪܡܢ ܠܗ ܕܝܗ؟ ܝܐ ܡܪܝܐ، ܐܗܐ ܡܘ ܓܘܪܒܐ ܕܒܝܗܒܐ ܩܐ ܕܝܝ؟ ܕܐܟܝ ܠܐ ܐܢܬ ܩܕܝܫܐ ܝܘܬ، ܠܐ ܐܢܐ ܗܘܡܢܝ ܒܝܘܟ، ܘܐܢܐ ܒܒܘ̈ܬܝ ܩܡ ܫܒܩܢ ܠܗܘܢ، ܕܐܟܝ ܒܛܠܒܐ ܡܢܝ ܗܕܝܐ ܒܪܘܢܝ ܐܢܐ ܩܕ ܕܒܚܢ ܠܗ ܩܐ ܕܝܘܟ؟ ܘܗܡܫܐ ܗܘ ܒܘܩܪܐ ܒܩܪܢܐ. يا رب، ܐܢ ܐܕܝܘܡ ܢܦܠܝܬܘܢ ܓܘ ܓܘܪܒܐ ܐܝܟ ܕܐܗܐ، ܢܦܠܚ ܓܘ ܓܘܪܒܐ ܐܝܟ ܕܐܗܐ، ܕܡܪܝܐ ܚܕ ܡܢ ܒܢܘܢܘܟ ܛܠܒ ܠܗ، ܒܬ ܥܒܕܚ ܠܗ ܕܒܚܐ؟ ܐܢ ܒܪܬܘܟ، ܒܪܬܟܝ، ܒܪܘܢܟܝ ܛܠܒ ܠܗܘܢ ܡܪܝܐ، ܒܬ ܥܒܕܝܬܘܢ ܠܗܘܢ ܕܒܚܐ؟ ܐܒܪܗܡ ܡܘܚܒ̈ܝ ܓܘ ܟܠܗ ܥܝܩܘܝܬܗ، ܓܘ ܕܐܢ ܣܘܓܘܠܐ ܕܠܒܗ ܝܠܗ، ܣܒܒ ܒܪܘܢܗ ܝܠܗ، ܐܝܢܐ ܓܘ ܕܐܝܢ ܟܠܗ ܗܝܟ ܥܕܢܐ ܠܐ ܕܥܪܗ. ܐܝܟ ܕܐܡܝܪܗ ܕܘܝܕ ܡܠܟܐ، ܠܐ ܡܘܪܩܠ ܠܝ ܩܕ ܕܥܪܢ ܩܕ ܚܡܢ ܦܘܩܕܢܐ ܕܝܘܟ، ܕܠܐ ܡܪܩܠܬܐ ܝܐ ܡܪܝܐ. ܒܪܘܢܝ ܒܥܝܬ ܠܗ ܩܕ ܐܢܐ ܥܒܕܢ ܠܗ ܕܒܚܐ، ܚܒܪܘܟ ܠܐ ܗܘܐ ܬܪܝ، ܐܝܟ ܕܐܡܪܚ. ܘܫܩܠ ܠܗ ܒܪܘܢܗ ܩܕ ܡܣܩ ܠܗ ܩܕ ܥܒܕ ܠܗ ܕܒܚܐ. ܐܝܢܐ ܚܙܐ ܠܢ ܪܚܡܐ ܕܐܠܗܐ، ܚܙܐ ܠܢ ܚܘܒܐ ܕܐܠܗܐ، ܚܙܐ ܠܢ ܪܚܡܐ ܕܡܪܝܐ. ܐܢ ܪܚܡܐ ܕܗܘܡܙܡ ܠܗ ܐܕܝܘܡ ܕܘܝܕ ܡܠܟܐ ܒܘܬ ܕܝܗ، ܪܚܡܘܟ، ܪܚܡܘܟ، ܐܢ ܪܚܡܐ ܩܠܐ ܡܫܡܝܐ، ܐܒܪܗܡ ܠܐ ܩܝܬܬ ܒܝܠܐ. ܘܡܘܚܙܐ ܠܗ ܩܐ ܕܝܗ ܚܕ ܦܐܪܐ، ܚܕ ܥܪܒܐ، ܚܕ lamb، ܚܕ حمل ܦܝܫܐ ܐܣܝܪܐ ܒܩܢܗ ܬܡܐ. ܪܚܡܐ ܕܐܠܗܐ ܩܡ ܡܚܙܐ ܠܗܘܢ ܣܒܒ ܡܪܝܐ ܒܬ ܫܕܪ ܗܘܐ ܠܗ ܒܪܘܢܗ خلاص ܒܘܬ ܚܛܪ ܕܝܝ ܚܛܝܐ ܘܒܘܬ ܚܛܪ ܕܝܘܟܘܢ. ܗܕܟܐ ܐܠܗܐ ܟܐ ܡܚܒ ܠܢ. ܐܠܗܐ ܟܐ ܡܚܒ ܠܢ. ܐܠܗܐ ܠܐ ܝܠܗ ܣܢܝܩܐ ܐܠܝ ܘܐܠܘܟ ܩܕ ܥܒܕܚ ܕܒܚܐ ܩܐ ܕܝܗ. ܣܒܒ ܗܘ ܐܝܬ ܗܘܐ ܠܗ ܚܕ ܒܪܘܢܐ ܡܘܬܒܐ ܗܘܐ ܡܢ ܫܪܝܬܐ، ܡܢ أزل، from eternity، ܡܘܬܒܐ ܗܘܐ ܩܕ ܒܪܘܢܗ ܒܬ ܗܘܐ ܗܘܐ ܕܒܚܐ ܒܘܬ ܚܛܪ ܕܝܘܟ، ܒܘܬ ܚܛܪ ܕܝܟܝ، ܒܘܬ ܚܛܪ ܕܝܝ ܚܛܝܐ. ܩܕ ܡܐܬ ܗܘܐ ܥܠ ܩܝܣܐ ܕܙܩܝܦܐ، ܐܚܢܢ ܒܕܡܗ ܙܟܝܐ ܗܘܝ ܗܘܐ ܠܢ خلاص ܘܦܘܪܩܢܐ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ، ܠܐ ܡܘܪܩܠ ܠܝ ܩܕ ܐܢܐ ܢܛܪܢ ܦܘܩܕܢܐ ܕܝܘܟ. ܒܘܬ ܕܐܗܐ ܡܘܚܒ̈ܝ، ܒܬ ܢܦܠܝܬܘܢ، ܒܬ ܢܦܠܚ ܓܘ ܓܘܪܒܐ ܦܪܝܫܐ ܦܪܝܫܐ، ܝܠܗ ܩܐ ܒܚܪܬܐ ܕܗܝܡܢܘܬܢ، ܨܚܨܝܬܐ ܕܗܝܡܢܘܬܢ، ܐܝܢܐ ܟܠܚ ܩܘܝܐ ܒܢܛܪܬܐ ܕܦܘܩܕܢܐ ܕܐܠܗܐ. ܚܪܬܐ ܓܘ ܓܪܓܐ ܕ61 ܒܐܡܪܐ ܝܠܗ، ܒܐܡܪܐ ܝܠܗ ܒܠܫܢܐ ܥܬܝܩܐ، ܒܐܡܪܐ: ܚܒܠܐ ܕܥܘܠܐ ܥܪܙܠܘܢ ܘܡܢ ܢܡܘܣܟ ܠܣܛܝܬ. ܚܒܠܐ، ܝܥܢܝ حبال، ܝܥܢܝ ܚܒܠܐ، ܐܝܟ ܕܐܡܪܚ. ܚܒܠܐ ܕܐܢܫ̈ܐ ܒܝܫ̈ܐ، ܐܝܟ ܕܐܡܪܚ، ܩܡ ܚܕܪܝ ܠܗ ܥܪܙܠܘܢ. ܥܪܙܠܘܢ، ܝܥܢܝ ܐܝܟ ܕܐܡܪܚ، ܕܐܟܝ ܚܕ ܐܢܫܐ ܐܣܪܬ ܠܗܘܢ ܐܝܕܗ ܘܐܩܠܗ ܘܩܕܠܗ ܐܣܝܪܬ ܠܗ ܒܝܗ ܘܐܝܕܬܗ ܘܐܩܠܬܗ، ܟܠܗ ܐܣܪܬ ܠܗܘܢ ܗܕܟܐ، ܩܕ ܐܚܪܢܐ ܠܐ ܡܨܐ ܥܒܕ ܗܝܟ ܡܢܕܝ. ܐܢܐ حبال، ܐܢܐ ܚܒܠܐ ܕܥܘܠܐ، ܚܒܠܐ ܕܥܘܠܐ ܒܐܡܪܐ ܩܡ ܠܦܠܦܝ ܠܝ، ܐܝܟ ܕܐܡܪܚ ܒܠܫܢܐ ܕܝܢ، التفتت علي، ܠܫܢܐ ܥܬܝܩܐ. ܐܝܢܐ ܐܢܐ ܡܢ شريعة ܕܝܘܟ، ܐܝܢܐ ܐܢܐ ܡܢ ܦܘܩܕܢܐ ܕܝܘܟ، ܠܐ ܦܠܛ ܠܝ، ܠܐ ܩܡ ܡܢܫܝܢ. ممكن ܐܢܐ ܚܒܠܐ ܕܥܘܠܐ، حبال ܐܝܟ ܕܐܡܪܚ ܕܥܘܠܐ ܕܝܠܗ ܗܡܙܘܡܐ ܒܘܬ ܕܝܗ ܕܘܝܕ ܡܠܟܐ، ممكن ܝܢܐ ܒܘܬ اضطهادات، ممكن ܝܢܐ ܒܘܬ persecutions، ܟܡܪ̈ܝܬܐ ܝܢ ܪܕܘܦܝܐ، ܩܕ ܝܬܝ ܘܐܬܝܐ ܝܢܐ ܠܢܒܝ̈ܐ، ܘܐܬܝܐ ܝܢܐ ܠܡܪܢ، ܘܐܬܝܐ ܝܢܐ ܠܫܠܝܚ̈ܐ ܒܓܢܗ. ܝܥܢܝ ܓܫܩܘܢ ܐܝܟ ܕܪܒܐ ܓܗ̈ܐ ܡܢܘܟܘܢ، ܝܥܢܝ ܡܢ ܙܒܢܐ ܕܦܢܛܝܩܘܣܛܐ ܪܘܚܐ ܕܩܘܕܫܐ ܕܝܠܗ ܒܨܠܝܐ ܥܠ ܬܠܡܝ̈ܕܐ، ܬܠܡܝ̈ܕܐ ܟܠܗ ܩܒܘܠܐ ܝܢܐ ܓܘܢܓܪ̈ܐ، ܝܥܢܝ ܫܒܘܩ ܡܢ ܝܘܚܢܢ ܗܘ ܬܠܡܝܕܐ ܙܥܘܪܐ ܡܝܬܐ ܝܠܗ ܚܕ ܡܘܬܐ ܥܝܕܝܐ. ܐܝܢܐ ܐܢܝ ܐܚܪ̈ܢܐ، ܪܒܐ ܡܢܗ ܒܩܛܠܐ ܦܝܫܐ ܝܢܐ، ܐܡܪܚ ܩܛܝܠܐ. ܩܐ ܒܘܬ ܕܐܗܐ ܒܐܡܪܐ ܚܒܠܐ ܕܥܘܠܐ، ܝܥܢܝ حبال الأشرار، ܝܢ ܚܒܠܐ ܕܐܢܫ̈ܐ ܒܝܫ̈ܐ. ܐܢܝ ܐܢܫ̈ܐ ܒܝܫ̈ܐ ܠܐ ܝܢܐ ܒܓܢܝܗܝ ܡܝܬܘܝܐ ܝܢܐ ܚܒܠܐ. ܣܛܢܐ ܝܠܗ ܒܕܪܝܐ ܓܘ ܠܒܝܗܝ. ܣܛܢܐ، ܐܝܟ ܕܐܡܝܪܝ ܓܘ ܕܗܝ ܚܠܩܬܐ ܕܥܒܝܕܐ ܗܘܐ ܠܝ ܒܣ ܕܦܘܠܘܣ ܫܠܝܚܐ، ܝܥܢܝ ܐܝܡܢ ܒܪܓܡܐ ܝܗܘܐ ܩܐ، ܒܩܛܠܐ ܝܗܘܐ ܩܐ ܣܛܦܢܘܣ، ܦܘܠܘܣ ܫܠܝܚܐ ܟܠܝܐ ܝܗܘܐ ܬܡܐ ܕܒܝܩܐ ܓܘܠܐ ܕܐܢܝ ܐܢܫ̈ܐ ܩܛܘܠܐ. ܣܒܒ ܦܘܠܘܣ ܫܠܝܚܐ ܒܚܫܒܐ ܝܗܘܐ ܗܘ ܒܢܛܪܐ ܝܠܗ شريعة. ܐܝܢܐ ܣܛܢܐ ܝܗܘܐ ܒܫܒܩܐ ܩܕ ܐܢܝ ܡܢܕܝܢ̈ܐ ܥܒܕ ܠܗܘܢ. So ܐܢܝ ܚܒܠܐ ܝܢ ܐܢܝ حبال ܕܗܡܙܘܡܐ ܝܠܗ ܒܘܬ ܕܝܗܝ ܕܘܝܕ ܡܠܟܐ، ܝܢܐ ܒܘܬ ܟܡܪ̈ܝܬܐ، ܝܢܐ ܒܘܬ ܪܕܘܦܝܐ ܩܕ ܝܬܝ. ܘܚܕܟܡܐ ܓܗ̈ܐ ممكن ܝܠܗ، ܝܢܐ ܡܢܕܝܢ̈ܐ ܕܣܛܢܐ ܡܬܒ ܠܗܘܢ ܓܘ ܐܘܪܚܐ ܕܒܪܢܫܐ. ܝܥܢܝ ܝܫܒܩ ܠܗܘܢ ܐܝܟ ܕܐܡܪܚ ܒܘܣܡܐ ܕܐܗܐ ܕܘܢܝܐ، indulgence، ܚܘܒܐ ܕܐܗܐ ܕܘܢܝܐ، ܙܘܙܐ، ܫܗܘܬܐ، ܟܠܗ ܝܗܘܝ ܒܨܝܪܢ، ܒܩܕܠܢ، ܒܐܝܕܬܢ، ܒܐܩܠܬܢ، ܐܣܝܪܢ ܝܢܐ، ܚܢܝܩܢ ܝܢܐ، ܚܢܩܢ ܝܢܐ، ملذات ܕܐܗܐ ܕܘܢܝܐ، ܣܛܢܐ ܗܕܘܪܐ ܝܠܗ ܩܐ ܕܝܢ. ܝܥܢܝ ܐܝܟ ܕܝܠܗ ܒܐܡܪܐ ܡܪܢ ܓܘ ܡܬܝ 13، ܐܝܡܢ ܕܗܡܙܘܡܐ ܝܠܗ ܒܣ ܕܗܘ ܡܬܠܐ ܕܐܢܫܐ ܙܪܝܥܢܐ، ܐܝܡܢ ܒܐܡܪܐ ܝܠܗ ܒܪ ܙܪܥܐ ܦܝܫ ܠܗ ܙܪܝܥܐ ܓܘ ܟܬܘ̈ܐ، ܣܩ ܠܗܘܢ ܟܬܘ̈ܐ ܚܢܩ ܠܗܘܢ ܐܠܗ. ܟܬܘ̈ܐ ܡܘܕܝ ܝܠܗ؟ ܐܗܐ ܒܪܢܫܐ ܕܝܠܗ ܢܦܝܠܐ ܒܬܪ ܒܘܣܡܐ ܕܐܗܐ ܕܘܢܝܐ ܘܙܘܙܐ ܘܫܪܟܐ ܕܡܢܕܝܢ̈ܐ، ܒܣܝܩܐ ܝܢܐ ܒܚܢܩܐ ܝܢܐ ܐܠܗ. ܚܕ ܐܢܫܐ ܕܗܪ ܐܝܬ ܠܗ ܘܒܥܐ، ܐܝܬ ܠܗ ܘܒܥܐ، ܐܝܬ ܠܗ ܘܠܐ ܝܠܗ ܒܣܒܥܐ. So ܣܛܢܐ ܚܕܟܡܐ ܓܗ̈ܐ، ܐܝܟ ܕܐܡܪܚ ܐܢܝ ܚܒܠܐ ܕܥܘܠܐ، ܡܢ ܒܝܫܐ ܙܐ ܚܕܟܡܐ ܓܗ̈ܐ ܒܐܬܝܐ ܝܢܐ، ܫܒܘܩ ܡܢ ܒܪܢܫܐ، ܡܢ ܒܝܫܐ ܙܐ ܒܐܬܝܐ ܝܢܐ، ܩܕ ܒܫܒܩܐ ܝܢܐ ܕܗܘܢ ܓܘ ܫܗܘܬܐ، ܗܘܢ ܓܘ ܡܚܒܬܐ ܕܙܘܙܐ، ܓܘ ܫܘܗܪܐ ܘܪܡܘܬܐ، ܚܫܒܢ ܓܢܝ ܐܢܐ ܝܘܢ ܥܠܠ ܡܢ ܟܠ ܚܕ، ܗܝܟ ܚܕ ܐܝܟ ܕܝܝ ܠܝܬܢ، ܟܠܗ ܓܪܓ ܡܨܝܬܝ ܐܠܝ، ܟܠܗ ܓܪܓ ܢܫܩܝ ܒܐܝܕܐ ܕܝܝ، ܟܠܗ ܓܪܓ ܗܕܟܐ ܗܕܟܐ. ܐܢܝ ܝܢܐ ܫܘܗܪܐ ܕܣܛܢܐ ܡܬܒ ܠܗ ܓܘ ܬܚܡܢܝܬ̈ܐ ܕܝܢ. ܒܐܡܪܐ ܝܠܗ، ܐܢܝ ܒܐܡܪܐ، ܐܦܢ ܩܡ ܚܕܪܝ ܠܝ، ܐܘܦܢ ܣܛܢܐ ܚܕܟܡܐ ܓܗ̈ܐ ܡܬܒ ܠܗ ܐܢܝ ܡܢܕܝܢ̈ܐ ܩܡ ܐܘܪ̈ܚܬܐ ܕܝܢ، ܐܝܢܐ ܐܚܢܢ ܒܥܝܐ ܠܢ ܢܛܪܬܐ ܕܦܘܩܕܢܐ ܕܐܠܗܐ، ܒܥܝܐ ܠܢ ܩܪܒܢܬܐ ܠܓܒܐ ܕܐܠܗܐ، ܩܕ ܡܘܕܝ ܒܐܡܪܐ ܝܠܗ؟ ܓܘ ܟܠ ܐܢܝ، ܐܝܢܐ ܐܢܐ ܗܡܙܡܢܘܟ ܠܐ ܩܡ ܫܒܩܢ ܠܗܘܢ. ܝܥܢܝ، ܚܫܒܚ ܐܢܬ ܘܐܢܐ ܝܘܚ ܚܕܟܡܐ ܐܢܫ̈ܐ ܥܝܕܝ̈ܐ، ܠܝܬ ܠܢ ܕܘܠܬܐ. ܐܬܐ ܚܕ ܐܢܫܐ، ܘܐܢܐ ܘܐܢܬ ܝܘܚ ܩܘܪܒܐ ܕܡܪܝܐ ܒܨܘܡܐ، ܒܨܠܘܬܐ، ܒܩܪܝܬܐ ܕܟܬܒܐ ܩܕܝܫܐ، ܘܟܠܗ ܒܘܣܡܢ ܘܚܘܒܢ ܝܠܗ ܟܬܒܐ ܩܕܝܫܐ. ܐܬܐ ܚܕ ܐܢܫܐ ܕܝܠܗ ܪܒܐ ܙܢܓܝܢ، ܐܡܪ ܩܐ ܕܝܘܟ ܘܩܐ ܕܝܝ ܘܩܐ ܕܝܟܝ، ܐܢܬ ܡܘܕܝ ܚܝܘܬܐ ܝܘܬ ܒܚܝܐ؟ ܝܬܝܒܐ ܝܘܬ ܓܘ ܚܕ ܒܝܬܐ ܙܥܘܪܐ، ܓܘ ܚܕ flat، ܓܘ ܚܕ شقة، ܕܘܬ ܒܝܗܒܐ ܚܕ ܙܘܙܐ، ܚܝܘܬܘܟ ܝܠܗ ܠܚܘܟܡܐ، ܝܥܢܝ welfare ܝܠܗ، ܐܝܟ ܕܐܡܪܝ ܣܘܝܕܝ̈ܐ social ܝܠܗ، ܒܚܝܐ ܝܘܬ ܠܕܐܢܝ. ܡܘܕܝ ܝܠܗ، ܡܘܕܝ ܚܝܘܬܐ ܝܘܬ ܒܚܝܐ ܐܢܬ؟ ܝܥܢܝ ܡܘܕܝ ܫܩܝܠܐ ܟܬܒܐ ܩܕܝܫܐ ܒܐܝܕܘܟ ܘܕܪܝܬ ܗܝܘܟ ܒܐܠܗܐ؟ ܐܝ ܐܠܗܐ ܐܢ ܒܥܐ ܦܪܩ ܗܘܐ ܠܘܟ، ܐܢ ܐܠܗܐ ܒܥܐ ܗܝܪ ܗܘܐ ܠܘܟ، at least ܡܢ ܕܐܗܐ ܐܘܬܚ ܕܝܘܬ ܒܚܝܐ ܓܘܗ ܕܥܝܩܘܬܐ ܦܠܛ ܗܘܐ ܠܘܟ، ܒܝܗܒܠ ܗܘܐ ܠܘܟ ܚܕ ܒܝܬܐ ܪܒܐ ܫܦܝܪܐ ܘܓܘܪܐ ܘܙܘܙܐ. مغريات، ܣܛܢܐ ܟܐ ܡܝܬܐ ܠܗܘܢ ܐܢܝ ܡܢܕܝܢ̈ܐ. ܚܪܬܐ ܒܬ ܐܡܪ ܗܘ ܐܢܫܐ، ܒܬ ܐܡܪ ܐܢܬ ܩܡܘܕܝ ܝܬܝܒܐ ܕܐܝܐ ܟܠܗ؟ ܬܐ، ܐܢܐ ܒܝܗܒܢܘܟ ܚܕ ܙܘܙܐ، ܒܝܗܒܢܘܟ ܚܕ business، ܒܢܝ ܠܘܟ ܥܒܘܕ business ܩܐ ܓܢܘܟ، ܘܐܝܟ ܕܐܡܪܚ ܛܪ ܙܘܙܐ ܕܠܐ ܬܝܡܐ. يا رب، ܐܢ ܐܗܐ ܡܢܕܝ ܐܬܐ ܠܗ ܡܢ ܚܕ ܒܪܢܫܐ، ܝܥܢܝ ܡܢ ܣܛܢܐ ܒܐܬܝܐ ܝܠܗ ܩܐ ܕܝܝ ܘܩܐ ܕܝܘܟ ܘܩܐ ܕܝܟܝ، ܘܐܚܢܢ ܝܘܚ ܩܘܪܒܐ ܕܐܠܗܐ، ܒܠܝܓܚ ܒܠܝܠܐ ܒܝܘܡܐ ܒܗܡܙܡܢ ܕܐܠܗܐ، يا رب ܒܬ ܫܒܩܚ ܠܗܘܢ ܦܘܩܕܢܐ ܕܐܠܗܐ؟ ܒܬ ܫܒܩܚ ܠܗܘܢ ܚܘܒܐ ܕܐܠܗܐ؟ ܒܬ ܫܒܩܚ ܠܗ ܗܘ ܡܢܕܝ ܕܐܠܗܐ ܥܒܝܕܗ ܝܠܗ ܩܐ ܕܝܢ؟ ܒܬ ܫܒܩܚ ܠܗ ܡܢ ܟܠܗ ܐܘܠܨܢ̈ܐ ܕܡܪܝܐ ܦܘܠܛܢ ܝܠܗ ܡܢܗ؟ ܒܩܪܚ ܓܢܢ، ܨܚܨܝܚ ܓܢܢ ܐܝܟ ܕܐܡܪܝ ܡܢ ܩܕܡ ܚܕܟܡܐ. ܐܝܢܐ ܕܘܝܕ ܡܠܟܐ ܒܐܡܪܐ ܝܠܗ: ܟܠܗ ܐܢܝ ܩܡ ܚܕܪܝ ܠܝ، ܐܢܐ ܡܢ ܦܘܩܕܢܘܟ ܠܐ ܦܠܛ ܠܝ. ܘܟܡܐ ܡܢ ܒܪܢܫܐ ܢܦܠ ܠܗ، ܟܡܐ ܡܢ ܒܢܝ̈ܢܫܐ ܢܦܝܠܐ ܝܢܐ ܡܘܚܒ̈ܝ. ܐܝܟ ܕܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ، ܒܙܒܢ̈ܐ ܐܚܪ̈ܝܐ ܒܪܢܫܐ ܒܬ ܗܘܐ ܡܚܒܢܐ ܕܓܢܗ، ܡܚܒܢܐ ܕܙܘܙܐ. ܥܩܪܐ ܕܟܠܗ ܒܝܫܬܐ ܝܠܗ ܡܚܒܬܐ ܕܙܘܙܐ، ܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ. ܝܥܢܝ ܐܢܫ̈ܐ ܢܦܠ ܠܗܘܢ ܒܬܪܐ ܡܢ ܗܝܡܢܘܬܐ ܦܠܛ ܠܗܘܢ. So ܐܢܐ ܘܐܢܬ، ܚܫܘܒ ܗܕܟܐ ܓܘܪܒܐ ܐܬܐ ܠܗ ܩܐ ܕܝܢ. ܒܬ ܟܠܚ ܠܕܗܝ ܡܣܟܢܘܬܢ ܘܩܘܪܒܝܘܬܢ، ܐܡܪܚ ܗܘ richness ܕܝܢ ܝܠܗ ܒܐܠܗܐ، ܗܘܚ ܡܣܟܢ̈ܐ ܐܝܢܐ ܗܘܚ ܥܬܝܪ̈ܐ ܒܡܪܝܐ، أغنياء ܒܡܪܝܐ، ܝܢ ܫܒܩܚ ܠܗ ܡܪܝܐ ܘܗܘܚ أغنياء ܒܕܐܗܐ ܥܠܡܐ. So ܕܘܝܕ ܡܠܟܐ ܩܐ ܕܝܢ ܒܐܡܪܐ ܝܠܗ، ܟܠܗ مغريات، ܟܠܗ ܡܢܕܝܢ̈ܐ ܐܬܐ ܠܗܘܢ ܩܐ ܕܝܝ، ܐܝܢܐ ܐܢܐ ܡܢ ܐܘܪ̈ܚܬܘܟ، ܡܢ ܦܘܩܕܢܘܟ ܠܐ ܦܠܛ ܠܝ. ܚܪܬܐ ܓܘ ܓܪܓܐ ܕ62 ܒܐܡܪܐ ܝܠܗ، ܦܠܓܐ ܕܠܠܝܐ ܩܕܡܐ ܕܥܒܕܐ ܠܟ ܥܠ ܕܝܢܝܟ ܙܕܝܩܐ. ܒܬ ܚܙܚ ܪܒܐ ܓܗ̈ܐ ܕܘܝܕ ܡܠܟܐ ܗܡܫܐ ܦܠܓܐ ܕܠܠܝܐ، ܗܡܫܐ ܦܠܓܐ ܕܠܠܝܐ. ܐܝܟ ܕܐܡܝܪܝ ܩܕܡ ܚܕܟܡܐ ܥܕܢܬ̈ܐ، ܕܘܝܕ ܡܠܟܐ، ܐܦܢ ܝܗܘܐ ܡܠܟܐ، ܐܝܢܐ ܪܒܐ ܓܗ̈ܐ ܩܐܡ ܗܘܐ ܓܘ ܦܠܓܐ ܕܠܠܝܐ. ܦܠܓܐ ܕܠܠܝܐ ܩܐܡ ܗܘܐ ܗܘܐ ܫܒܘܚܐ ܠܫܡܐ ܕܡܪܝܐ. ܐܕܝܘܡ ܐܚܢܢ ܠܐ ܦܠܓܐ ܕܠܠܝܐ، ܝܥܢܝ ܕܘܟ ܦܝܫܐ ܒܚܦܨܬܐ ܝܢ ܗܘ ܐܚܪܢܐ، أصلا ܠܝܬ ܠܢ ܣܘܕܐ ܕܨܠܚ ܨܠܘܬܐ. ܠܝܬ ܠܢ ܒܘܣܡܐ ܕܩܪܚ ܟܬܒܐ ܩܕܝܫܐ. ܠܝܬ ܠܢ ܣܘܕܐ. ܒܘܣܡܐ ܠܝܬ ܠܢ ܒܕܐܗܐ ܡܢܕܝ. مغريات ܕܕܘܢܝܐ، ملذات ܕܕܘܢܝܐ، ܙܘܙܐ، ܡܢܕܝܢ̈ܐ ܕܘܢܐ ܚܢܝܩܐ. ܚܢܝܩܐ ܝܢܐ ܠܗܡܙܡܢ ܕܐܠܗܐ. ܚܢܝܩܐ ܝܢܐ ܠܟܬܒܐ ܩܕܝܫܐ. ܠܐ ܝܢܐ ܒܫܒܩܢ ܐܚܪܢܐ ܩܕ ܒܠܓܚ ܒܡܪܝܐ، ܒܠܓܚ ܒܚܘܒܐ ܕܐܠܗܐ، ܦܪܡܝܚ ܠܗ ܐܠܗܐ ܓܘ ܗܡܙܡܢ̈ܐ ܕܝܗ. ܒܐܡܪܐ ܝܠܗ ܦܠܓܐ ܕܠܠܝܐ، ܐܢܐ ܒܬ ܩܝܡܢ ܩܕ ܫܟܪܢܘܟ ܒܘܬ ܟܠܗ ܡܢܕܝܢ̈ܐ ܛܒ̈ܐ ܘܒܣܝܡ̈ܐ ܕܒܝܗܒܐ ܝܘܬ ܒܚܦܨܠܗ ܩܐ ܕܝܝ. ܐܝܟ ܕܐܡܝܪܝ ܕܘܝܕ ܡܠܟܐ ܓܘ ܦܠܓܐ ܕܠܠܝܐ ܘܒܥܕܢܐ ܕܨܦܪܐ، ܥܕܢܐ ܕܨܦܪܐ ܗܘܐ ܨܠܘܝܐ، ܒܪܡܫܐ ܟܐ ܗܘܐ ܨܠܘܝܐ، ܒܠܝܠܐ ܟܐ ܗܘܐ ܨܠܘܝܐ. ܐܢܐ ܘܐܚܬܘܢ ܐܝܡܢ ܟܐ ܨܠܚ ܨܠܘܬܐ؟ ܐܝܡܢ ܝܘܚ ܨܠܘܝܐ ܨܠܘܬܐ؟ ܒܩܝܡܐ ܝܘܚ ܓܠܕܐ ܓܠܕܐ، أصلا ܗܪ ܐܠܗܐ ܠܐ ܝܘܚ ܫܟܘܪܐ، ܝܐ ܡܪܝܐ ܗܘܝܬ ܒܣܝܡܐ ܩܡ ܦܠܛܬ ܠܝ ܒܗܪܐ ܕܐܗܐ ܥܠܡܐ ܡܢܕܪܫ. ܐܝܡܢ ܕܒܐܟܠܐ ܝܘܚ، ܠܐ ܝܘܚ ܨܠܘܝܐ ܨܠܘܬܐ. ܐܝܡܢ ܕܒܐܟܠܐ ܝܘܚ ܦܪܩܐ ܝܘܚ، ܠܐ ܝܘܚ ܫܟܘܪܐ ܡܪܝܐ ܩܐ ܕܗܘ ܠܚܡܐ ܕܩܡ ܝܗܒܠ ܠܢ. ܒܗܦܟܐ ܕܐܝܢ، ܐܚܢܢ ܛܪܛܘܡܐ ܝܘܚ. ܐܝܐ ܡܘܕܝ ܚܠܛܐ ܝܠܗ؟ ܚܙܚ ܐܕܝܘܡ ܒܣܪܐ ܠܝܬܢ، ܚܙܚ ܐܕܝܘܡ ܐܗܐ ܡܢܕܝ ܨܪܘܦܐ ܝܘܬ ܥܒܝܕܐ، ܝܥܢܝ ܕܘܟ ܦܝܫܐ ܒܕܘܙܘܬܐ ܡܢ ܓܒܐ ܕܫܟܪܚ ܝܘܚ ܒܩܒܠܐ. ܒܩܒܠܐ ܐܘܦ ܡܢ ܕܗܝ ܒܘܪܟܬܐ ܕܡܪܝܐ ܕܝܠܗ ܝܗܒܐ ܩܐ ܕܝܢ. ܛܪܛܡܢܐ، ܒܪܢܫܐ ܛܪܛܡܢܐ، ܠܐ ܫܟܪܢܐ. ܣܒܒ ܐܗܐ ܐܡܝܪܗ ܩܐ ܕܝܢ ܦܘܠܘܣ ܫܠܝܚܐ ܓܘ ܐܓܪܬܗ ܕܬܪܝ ܛܝܡܬܐܘܣ ܕܝܠܗ ܒܟܬܒܗ، ܩܦܠܐܘܢ 3، ܒܐܡܪܐ ܝܠܗ ܒܙܒܢ̈ܐ ܐܚܪ̈ܝܐ ܒܪܢܫܐ ܠܐ ܗܘܝ ܫܟܪܢܐ ܐܚܪܢܐ. ܠܐ ܝܘܚ ܫܟܘܪܐ ܠܡܪܝܐ ܐܚܪܢܐ. ܐܝܢܐ ܒܐܡܪܐ ܝܠܗ ܠܐܟܐ ܓܘ ܦܠܓܐ ܕܠܠܝܐ ܐܢܐ ܒܬ ܩܝܡܢ ܩܕ ܫܟܪܢܘܟ، ܩܡ ܠܝ ܩܕ ܫܟܘܪܐ ܐܠܘܟ ܒܘܬ ܕܝܘܢ̈ܐ ܕܙܕܝܩܘܬܘܟ. ܒܘܬ ܕܐܢܝ ܡܢܕܝܢ̈ܐ ܒܣܝܡ̈ܐ، ܒܘܬ ܕܐܢܝ أحكام ܕܝܘܬ ܒܝܗܒܐ ܕܝܢܐ ܟܠܗ ܡܠܝܐ ܡܢ ܙܕܝܩܘܬܐ، ܡܢ righteousness. ܘܚܕܟܡܐ ܓܗ̈ܐ ممكن ܦܠܓܐ ܕܠܠܝܐ ܙܐ ܝܠܗ ܒܠܟܐ ܒܪܡܙܐ ܝܠܗ ܠܥܝܩܘܝܬ̈ܐ، ܠضيقات، ܝܢ ܓܘܪܒܐ، ܝܢ ܚܫܐ ܩܕ ܒܪܢܫܐ ܢܦܠ ܓܘܗ. ܩܐ ܒܘܬ ܕܐܗܐ ܐܚܢܢ، ܐܝܡܢ ܕܗܘܝܐ ܦܠܓܐ ܕܠܠܝܐ ܝܢ ܒܨܦܪܐ ܝܢ ܟܘܬܪܐ، ܩܕ ܩܝܡܚ ܨܠܚ ܩܕ ܗܘܝܐ ܗܝܪܬܐ ܕܐܠܗܐ ܗܝܪܢܬܐ ܩܐ ܕܝܢ. ܣܒܒ ܕܘܙܘܬܐ ܠܝܬ ܠܢ ܚܕ ملجأ ܐܚܪܢܐ، ܠܝܬ ܠܢ ܚܕ ܒܝܬ ܓܘܣܐ ܐܚܪܢܐ، ܠܝܬ ܠܢ ܚܕ shelter ܐܚܪܢܐ. ܐܝܟܐ ܐܙܠܚ؟ ܐܝܟܐ ܐܙܠܚ ܝܐ ܡܪܝܐ؟ ܐܝܟ ܕܐܡܝܪܗ ܫܡܥܘܢ ܟܐܦܐ ܩܐ ܡܪܢ ܐܝܡܢ ܕܚܙܐ ܠܗ ܡܪܢ ܐܘܦ ܬܠܡܝ̈ܕܐ ܚܫ ܠܗܘܢ ܩܡ ܫܒܩܝ ܠܗ ܓܘ ܝܘܚܢܢ. ܐܡܝܪܗ ܐܘܦ ܐܚܬܘܢ ܒܥܝܬܘܢ ܐܙܠܝܬܘܢ، ܫܒܩܝܬܘܢ ܠܝ؟ ܫܡܥܘܢ ܟܐܦܐ ܐܡܝܪܗ ܐܝܟܐ ܐܙܠܚ ܝܐ ܡܪܝܐ؟ ܐܝܟܐ ܐܙܠܚ؟ ܐܘܦ ܐܚܢܢ ܠܝܬ ܠܢ ܚܕ ܒܝܬ ܓܘܣܐ ܐܚܪܢܐ ܣܒܒ ܡܪܝܐ ܝܠܗ ܒܝܬ ܓܘܣܐ ܕܝܝ. ܡܪܝܐ ܝܠܗ shelter ܕܝܝ. ܡܪܝܐ ܝܠܗ ملجأ ܕܝܝ. ܠܝܬ ܠܝ خد ܐܠܗܐ ܐܚܪܢܐ، ܠܝܬ ܠܝ ܚܕ ܦܪܘܩܐ ܐܚܪܢܐ، ܠܝܬ ܠܝ ܚܕ مخلص ܐܚܪܢܐ ܫܒܘܩ ܡܢ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܒܝܗ ܣܢܝܕܐ ܝܘܢ، ܒܝܗ ܒܬ ܦܝܫܢ ܗܠ ܕܗܘ ܝܘܡܐ ܕܡܝܬܢ. ܣܒܒ ܗܘ ܝܠܗ ܣܢܕܢܐ، ܗܝܪܢܐ، ܦܚܠܢܐ، ܡܪܚܡܢܐ، ܫܒܘܩܐ ܕܚܛܝܬ̈ܐ، ܘܒܚܪܬܐ ܕܟܠܗ، ܐܝܟ ܕܐܡܝܪܝ ܓܘ ܚܕ ܡܢ ܚܠܩܝ̈ܬܝ، ܐܢܝ ܕܐܕܝܘܡ ܠܐ ܝܢܐ ܗܡܘܢܐ ܒܐܠܗܐ، ܐܢܝ ܕܗܡܘܢܐ ܝܢܐ ܒܐܠܗ̈ܐ ܐܚܪ̈ܢܐ، ܡܘ ܒܬ ܥܒܕ ܠܘܟ ܐܠܗܐ ܦܠܢ ܘܦܠܢ ܘܦܠܢ؟ ܐܚܢܢ ܣܢܝܩܐ ܝܘܚ ܠܕܗܘ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ، ܕܝܠܗ ܝܫܘܥ ܡܫܝܚܐ. ܐܢܐ ܒܝܗ ܗܘܡܢܐ ܝܘܢ، ܐܢܬ ܒܝܗ ܗܘܡܢܐ ܝܘܬ، ܘܐܢܬ ܒܝܗ ܗܘܡܢܬܐ ܝܘܬ. ܗܘ ܡܫܝܚܐ ܕܩܝܡܐ ܝܠܗ ܘܣܝܩܐ ܝܠܗ ܡܢ ܝܡܝܢܐ ܕܐܠܗܐ، ܐܡܝܪܗ ܒܩܪܝܘܟܘܢ ܝܘܢ، ܐܢܐ ܒܐܙܠܐ ܝܘܢ ܩܕ ܗܕܪܢ ܒܬ̈ܐ ܩܐ ܕܝܘܟܘܢ. ܗܘ ܝܠܗ ملجأ ܕܝܢ. ܐܚܢܢ ܗܘܡܢܚ ܒܚܕ ܐܠܗܐ ܚܝܐ، ܠܐ ܝܘܚ ܗܡܘܢܐ ܒܚܕ ܐܠܗܐ ܡܝܬܐ. ܡܢܝ ܕܗܘܐ، ܐܚܢܢ ܠܐ ܗܡܢܚ ܒܐܠܗܐ ܡܝܬܐ. ܐܚܢܢ ܐܠܗܢ ܚܝܐ ܝܠܗ. ܩܐ ܒܘܬ ܕܐܗܐ ܐܚܢܢ ܣܢܝܩܐ ܝܘܚ ܕܨܠܚ ܩܐ ܕܝܗ ܒܠܝܠܐ ܘܒܝܘܡܐ، ܣܒܒ ܐܝܟ ܕܐܡܝܪܝ، ܠܝܬ ܠܢ ܚܕ ܕܘܟܐ ܐܚܪܬܐ ܕܐܙܠܚ ܫܒܘܩ ܡܢ ܠܟܣܠܗ. ܚܪܬܐ ܓܘ ܓܪܓܐ ܕ63 ܒܐܡܪܐ ܝܠܗ، ܒܠܫܢܐ ܥܬܝܩܐ، ܪܚܡܢܐ ܕܟܠܗܘܢ ܕܟܠܝܟ ܘܕܝܠܝܢ ܕܢܛܪܝ ܦܘܩܕܢܝܟ. ܟܐ ܡܚܒܢ ܠܗܘܢ ܟܠܗ ܐܢܝ ܝܐ ܡܪܝܐ ܕܣܓܕܝ ܠܘܟ، ܗܡܢܝ ܒܝܘܟ، ܘܦܪܝܫܐܝܬ ܐܢܝ ܕܢܛܪܝ ܦܘܩܕܢ̈ܐ ܕܝܘܟ. ܝܥܢܝ، ܒܚܕ ܦܨܠܐ ܝܢ ܗܘ ܐܚܪܢܐ ܕܘܝܕ ܡܠܟܐ، ܟܝܢܝܬܐ ܝܠܗ، ܐܦܢ ܐܝܬ ܗܘܐ ܠܗ ܪܒܐ ܒܥܠܕܒܒ̈ܐ، ܐܝܬ ܗܘܐ ܠܗ ܪܒܐ ܕܫܡܢ̈ܐ، ܐܝܢܐ ܚܕܝ ܗܘܐ ܒܐܢܫ̈ܐ ܕܝܗܘܘ ܡܗܘܡܢ̈ܐ، ܕܝܗܘܘ ܢܛܪ̈ܢܐ ܕܦܘܩܕܢ̈ܐ ܕܐܠܗܐ، ܐܢ ܝܗܘܘ ܢܒܝ̈ܐ ܝܢ ܝܗܘܘ ܐܢܫ̈ܐ ܐܚܪ̈ܢܐ ܕܚܕܪ̈ܘܢܐ ܕܝܗ. ܗܪ ܗܕܟܐ ܐܘܦ ܐܢܬ ܘܐܢܐ، ܗܡܫܐ ܚܕܘܬܢ ܝܠܗ ܟܐ ܡܚܒܚ ܠܗܘܢ ܟܠܗ ܒܢܝ̈ܢܫܐ، ܘܓܪܓ ܡܚܒܚ ܠܗܘܢ ܟܠܗ ܒܢܝ̈ܢܫܐ. ܐܘܦ ܐܢ ܝܢܐ ܕܫܡܢ̈ܢ، ܐܘܦ ܐܢ ܝܢܐ ܣܢܝܢ̈ܢ، ܐܘܦ ܐܢܝ ܕܝܕܥܚ ܟܐ ܥܒܕܝ ܚܪܒܝܘܬܐ ܩܐ ܕܝܢ. ܠܐ ܦܪܥܚ ܒܝܫܬܐ ܡܢ ܓܒܐ ܕܒܝܫܬܐ. ܫܒܘܩܘܢ ܝܠܗ ܕܝܘܢ ܕܝܗܝ ܐܠܗܐ ܒܬ ܥܒܕ ܠܗ ܡܘܚܒ̈ܝ. ܟܐ ܚܕܚ، ܡܥܢܝܐ ܕܝܗ، ܟܐ ܦܫܡܚ ܩܐ ܕܝܗܝ ܕܝܢܐ ܥܒܕܐ ܚܪܒܝܘܬܐ ܩܐ ܕܝܢ، ܐܝܢܐ ܠܐ ܥܒܕܚ ܐܚܢܢ ܚܪܒܝܘܬܐ ܩܐ ܕܝܗܝ. ܐܝܟ ܕܐܡܝܪܗ ܫܠܝܡܘܢ ܡܠܟܐ، ܘܗܪ ܙܐ ܥܕܢܐ ܦܘܠܘܣ ܫܠܝܚܐ اقتباس ܥܒܕܘ ܠܗ، quote ܥܒܕܘ ܠܗ، ܐܝܡܢ ܕܐܡܪܐ ܝܠܗ، ܐܢ ܕܫܡܢܘܟ ܟܦܝܢܐ ܝܠܗ ܡܐܟܠ ܠܗ، ܘܐܢ ܨܗܝܐ ܝܠܗ ܡܫܬܝ ܠܗ، ܘܐܢ ܐܢܝ ܥܒܕܬ ܩܐ ܕܝܗ ܓܘܡܪ̈ܝܬܐ ܕܢܘܪܐ ܓܡܘܥܐ ܝܘܬ ܥܠ ܩܪܩܦܬܗ. ܠܐ ܓܠܒܐ ܠܘܟܘܢ ܒܝܫܬܐ، ܐܠܐ ܓܠܘܒܘܢ ܒܝܫܬܐ ܒܛܒܬܐ. ܝܥܢܝ، ܐܚܢܢ ܟܠ ܐܢܝ ܕܝܢܐ ܚܕܪ̈ܘܢܢ، ܐܘܦ ܐܢ ܚܪܒܝܘܬܐ ܥܒܕܝ ܩܐ ܕܝܢ ܨܠܚ ܒܘܬ ܕܝܗܝ، ܐܝܢܐ ܕܝܘܢܗ ܐܠܗܐ ܒܬ ܥܒܕ ܠܗ. ܐܝܢܐ ܟܐ ܡܚܒܚ ܐܢܝ ܐܢܫ̈ܐ ܕܝܢܐ ܩܕܝܫ̈ܐ، ܟܐ ܡܚܒܚ ܐܢܝ ܐܢܫ̈ܐ ܕܝܢܐ ܩܘܪܒܐ ܕܐܠܗܐ، ܟܐ ܡܚܒܚ ܐܢܝ ܐܢܫ̈ܐ ܕܗܡܙܡܝ ܒܚܒܪܐ ܕܡܪܝܐ. ܟܐ ܚܕܚ ܐܝܡܢ ܕܗܡܙܡܚ ܡܢ ܚܕ ܦܪܨܘܦܐ ܝܢ ܡܢ ܚܕܐ ܦܪܨܘܦܬܐ، ܦܝܫܚ ܡܠܝܐ ܡܢ ܒܘܝܐܐ، ܡܢ ܝܗܒܠܬܐ ܕܠܒܐ، ܡܢ ܝܗܒܠܬܐ ܕܠܒܐ ܒܗܡܙܡܢ̈ܐ ܒܣܝܡ̈ܐ ܕܦܠܛܝ ܡܢ ܦܘܡܗ، ܩܕ ܦܝܫܚ ܣܢܝܕܐ ܐܢܐ ܘܐܢܝ ܘܐܚܢܢ ܘܟܠܢ ܡܢ ܐܘܕܠܐ ܦܝܫܚ ܣܢܝܕܐ ܗܡܫܐ ܓܘ ܚܒܪ̈ܢܐ ܕܡܪܝܐ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ، ܟܐ ܡܚܒܢ ܠܗܘܢ ܐܢܝ ܕܣܓܕܝ ܠܘܟ ܝܐ ܡܪܝܐ، ܦܪܝܫܐܝܬ ܐܢܝ ܕܢܛܪܝ ܦܘܩܕܢܘܟ. ܣܒܒ ܐܢܫܐ ܕܝܠܗ ܡܗܘܡܢܐ ܟܐ ܚܕܐ ܒܐܢܫ̈ܐ ܡܗܘܡܢ̈ܐ. ܚܕ ܐܢܫܐ ܕܝܠܗ ܡܗܘܡܢܐ ܒܥܝ ܐܚܟܝ ܗܘܐ ܟܠܗ ܗܡܙܡܢ̈ܐ ܕܝܗ ܘܬܘܟܠܢ̈ܐ ܕܝܗ ܗܘܐ ܒܘܬ ܟܬܒܐ ܩܕܝܫܐ، ܐܗܐ ܐܢܫܐ ܠܐ ܡܚܒ ܐܬܐ ܓܘ ܕܝܘܢܐ ܕܡܣܚܪ̈ܢܐ. ܐܝܟ ܕܐܡܝܪܗ ܕܘܝܕ ܡܠܟܐ ܓܘ ܡܙܡܘܪܐ ܩܕܡܝܐ، ܓܘ ܕܝܘܢܐ ܕܡܣܚܪ̈ܢܐ ܐܗܐ ܐܢܫܐ ܠܐ ܐܬܐ. ܣܒܒ ܠܐ ܚܡܠ ܒܝܗܝ. ܐܠܐ ܟܐ ܚܡܠ ܒܕܐܢܝ ܐܢܫ̈ܐ ܕܝܢܐ أتقياء، ܕܝܢܐ ܩܘܪܒܐ ܕܐܠܗܐ، ܕܐܝܬ ܠܗܘܢ ܙܕܘܥܬܐ ܕܐܠܗܐ، ܚܘܒܐ ܕܐܠܗܐ. ܚܪܬܐ ܓܘ ܓܪܓܐ ܐܚܪܝܐ، 64، ܒܐܡܪܐ ܝܠܗ: ܪ̈ܚܡܝܟ ܡܪܝܐ ܡܠܝܐ ܐܪܥܐ، ܐܠܦܝܢ ܦܘܩܕܢܝܟ. ܪ̈ܚܡܘܟ ܝܐ ܡܪܝܐ، ܝܥܢܝ ܡܨܚ ܐܡܪܚ ܟܠܗ ܐܗܐ ܐܪܥܐ ܝܐ ܡܪܝܐ ܡܠܝܬܐ ܝܠܗ ܡܢ ܪ̈ܚܡܐ ܕܝܘܟ. ܒܐܡܪܐ ܝܠܗ: ܡܠܦ ܠܝ أحكام ܕܝܘܟ، فرائض ܕܝܘܟ، ܡܠܦ ܠܝ ܕܝܘܢܐ ܕܝܘܟ، ܡܠܦ ܠܝ، ܐܝܟ ܕܐܡܪܚ، ܦܘܩܕܢܘܟ. ܐܝܟ ܕܐܡܝܪܝ ܒܫܪܝܬܐ، ܕܘܝܕ ܡܠܟܐ ܐܝܡܢ ܗܡܙܘܡܐ ܝܠܗ ܒܣ ܕܪ̈ܚܡܐ ܕܐܠܗܐ، ܪ̈ܚܡܐ ܗܡܫܐ، ܒܚܙܝܐ ܝܘܚ ܐܢܐ ܪ̈ܚܡܐ ܕܟܠܗ ܐܪܥܐ ܡܠܝܬܐ ܝܠܗ ܡܢܝܗܝ، ܣܒܒ ܪ̈ܚܡܐ ܕܐܠܗܐ ܕܐܟܝ ܦܝܫܐ ܝܢܐ ܚܙܝܐ ܡܘܚܒ̈ܝ؟ ܐܢ ܓܫܩܚ ܠܫܡܫܐ ܕܝܠܗ ܡܪܝܐ ܝܗܒܐ ܩܐ ܕܝܢ، ܟܕ ܐܝܟ ܐܢܫ̈ܐ ܕܝܢܐ علماء، ܐܢܫ̈ܐ ܕܝܢܐ ܣܦܝܪ̈ܐ، ܕܝܢܐ ܝܠܝܦ̈ܐ، scientists ܒܐܡܪܐ ܝܢܐ، ܒܚܕ ܦܨܠܐ ܝܢܐ ܐܚܪܢܐ، ܐܢ ܐܢܫܐ ܒܪܢܫܐ ܐܬܐ ܚܕ 10 دقيقة، ܪܘܒܥ ܣܥܬ ܩܡ ܫܡܫܐ، ممكن ܝܠܗ ܪܒܐ ܪܒܐ ܒܘܫ ܓܘܪܬܐ ܡܢ ܟܡܐ ܬܗܪ̈ܐ ܕsalmon، ܐܗܐ ܢܘܢܐ، سمكة سلمون ܐܝܟ ܕܐܡܪܚ، ܩܕ ܐܢܫܐ ܐܟܠ ܠܗ، ܣܒܒ ܝܐܡܪܝ ܐܝܬܢ ܪܒܐ vitamin D. ܐܝܢܐ ܓܫܩܘ ܪ̈ܚܡܐ ܕܐܠܗܐ ܟܡܐ ܒܣܝܡܐ ܝܢܐ. ܩܐ ܕܝܘܢ ܝܠܗ ܫܡܫܐ، ܩܕ ܡܨܬ ܝܬܒܬ ܩܡ ܕܝܗ، ܩܕ ܐܬܝ ܦܓܪܘܟ ܫܩܠ vitamin D. ܓܫܩܘܢ ܠܗܘܐ، ܠܕܐܗܐ oxygen ܕܝܠܗ ܡܪܝܐ ܝܗܒܐ ܩܐ ܕܝܢ. ܕܠܐ ܕܝܗ ܐܢܐ ܚܕ دقيقة ܠܐ ܡܨܢ ܟܠܢ، ܒܬ ܢܦܠܢ، ܒܬ ܐܙܠܢ. ܘܕܟܘܪܘܢ ܗܡܙܡܢ̈ܝ ܕܚܕ ܓܗܐ ܐܡܝܪ ܗܘܐ ܠܝ ܩܐ ܕܝܘܟܘܢ ܐܝܡܢ ܕܗܘܝ ܗܘܐ ܠܗ ܩܨܬܐ ܕكورونا، ܩܕ ܚܕ ܐܝܛܠܢܝܐ، ܐܝܡܢ ܕܦܝܠܗ كورونا، ܥܒܪܗ ܠhospital ܓܘ ܐܝܛܠܝܐ، ܘܩܡ ܝܗܒܝ ܠܗ oxygen ܣܒܒ، ܝܥܢܝ ܒܚܦܨܠܗ ܝܢ ܗܘ ܐܚܪܢܐ، ܪܬܐ ܕܝܗ، رئتين ܕܝܗ، ܦܪܩܐ ܝܗܘܐ، ܒܝܗܒܐ ܝܗܘܐ oxygen، ܩܕ ܡܨܝ ܗܘܐ ܚܝܝ ܗܘܐ. ܡܢ ܒܬܪ ܦܠܛ ܠܗ ܡܢ hospital، ܐܬܐ ܠܗ ܚܕ invoice ܩܐ ܕܝܗ، ܚܕ فاكتورة ܐܝܟ ܕܐܡܪܝ ܠܗ ܣܘܝܕܝܐ، ܚܕ قائمة ܩܕ ܐܢܬ ܓܪܓ ܦܪܥܬ ܠܐ ܡܕܥܝܐ 500 ܝܢ 1000 يورو، ܣܒܒ ܐܚܢܢ ܡܘܦܠܚ ܠܢ oxygen ܩܐ ܕܝܘܟ. ܗܘ ܐܝܛܠܢܝܐ ܐܡܝܪܗ، ܟܡܐ ܐܚܢܢ ܓܪܓ ܫܟܪܚ ܠܐܠܗܐ ܩܕ ܐܡܝܪܗ ܐܢܐ ܐܢܐ 80 ܫܢ̈ܐ ܒܫܩܠܐ ܝܘܢ oxygen، ܡܪܝܐ ܝܗܒܠ ܩܐ ܕܝܝ، ܘܚܕ ܡܢܕܝ ܡܪܝܐ ܠܐ ܝܠܗ ܛܠܝܒܐ ܡܢܝ. ܐܢܐ ܚܕܟܡܐ ܝܘܡܢ̈ܐ ܥܒܪܝ ܓܘ hospital، hospital ܒܛܠܒܐ ܝܠܗ ܡܢܝ oxygen، ܦܐܘ ܠܐ ܟܝܢܝܐ، ܩܡ ܝܗܒܝ ܠܗ ܩܐ ܕܝܝ ܒܛܠܒܐ ܝܢܐ 1000 ܝܢ 500 ܝܢ 1000 يورو. ܪ̈ܚܡܐ ܕܐܠܗܐ ܝܢܐ ܡܘܚܒ̈ܝ ܩܕ ܒܝܗܒܐ ܝܢܐ ܠܐܗܐ ܗܘܐ ܩܕ استنشاق ܥܒܕܘܚ، ܒܪܝܬ ܥܒܕܘܚ. ܐܝܟ ܬܚܡܢܚ ܒܕܐܗܐ ܡܢܕܝ؟ ܗܝܟ ܚܕ ܡܢܢ ܠܐ ܬܚܡܢ. ܗܝܟ ܚܕ ܡܢܢ. ܓܫܩ ܒܦܓܪܐ ܕܝܘܟ، ܒܦܓܪܐ ܕܝܟܝ. ܐܢܐ ܥܝܢ̈ܐ ܕܝܠܗ ܡܪܝܐ ܝܗܒܐ ܩܐ ܕܝܢ. ܝܥܢܝ ܚܕ ܒܘܩܒܘܩܐ ܪܒܐ ܙܥܘܪܬܐ ܝܠܗ، ܒܘܬܐ ܝܠܗ، ܐܝܩܪܐ ܝܠܗ ܒܠܫܢܐ ܥܬܝܩܐ. ܚܕ ܒܘܩܒܘܩܐ ܪܒܐ ܙܥܘܪܬܐ ܝܠܗ. ܓܫܘܩܐ ܝܠܗ ܡܝܠܐ ܕܡܝܠܐ ܪܚܩܐ. ܘܒܝܗܒܐ ܝܠܗ ܚܕ إيعاز، ܚܕ signal ܒܝܗܒܐ ܝܠܗ ܩܐ ܡܘܚܐ ܩܕ ܦܪܫܐ ܝܠܗ. ܟܡܐ ܪ̈ܚܡܐ ܕܐܠܗܐ ܝܢܐ ܕܝܢܐ ܝܗܒܐ ܩܐ ܕܝܘܟ ܩܕ ܒܕܐܗܐ ܥܝܢܘܟ ܐܢܬ ܠܐ ܝܘܬ ܒܚܙܝܐ ܟܘܡܐ ܚܘܪܐ ܐܚܟܝ. ܟܠ ܓܘܢܐ ܒܚܙܝܐ ܝܘܬ. ܟܠ color ܐܢܬ ܦܪܫܐ ܝܘܬ. ܓܫܩ ܒܢܬܐ ܕܒܪܢܫܐ. ܚܕ ܦܪܕܐ ܪܒܐ ܙܥܘܪܐ ܝܠܗ ܓܘ ܢܬܐ ܕܒܪܢܫܐ ܕܝܠܗ ܡܪܝܐ ܡܘܬܒܗ. ܒܫܡܥܐ ܝܠܗ ܩܠܐ ܡܥܓܒܢܐ. ܩܠܐ ܕܝܢܐ ܪܒܐ ܪܡܐ، ܘܩܠܐ ܪܒܐ ܪܒܐ ܙܥܘܪܐ ܟܐ ܫܡܥܝ ܠܗܘܢ. ܡܘܕܝ ܝܠܗ ܐܗܐ؟ ܒܦܘܡܐ ܕܒܪܢܫܐ، ܒܟܟܐ ܕܝܠܗ ܙܪܝܥܐ ܡܪܝܐ ܡܘܬܒ ܠܗ ܓܘ ܦܘܡܐ ܕܝܢ. ܐܕܝܘܡ ܐܢܬ ܒܥܝܬ ܐܙܠܬ ܙܪܥܬ ܟܟܘܟ ܘܐܢܐ ܒܫܩܠܐ ܒܐܠܦ̈ܐ ܕܘܠܪ̈ܐ ܝܢ pound ܝܢ يورو ܒܫܩܠܐ ܡܢܘܟ ܩܕ ܙܪܥܝ ܠܘܟ ܚܕ ܐܪܒܥܐ ܚܡܫܐ ܟܟ̈ܐ. ܡܪܝܐ ܟܠܗ ܐܢܐ ܡܘܬܒ ܠܗ ܓܘ ܦܘܡܐ ܕܝܘܟ، ܘܐܣܝܪܐ ܝܠܗ ܒأعصاب، ܘܐܣܝܪܐ ܝܠܗ ܟܠ ܡܢܕܝ ܝܠܗ ܒsignal. ܐܢ ܒܪܚܨܐ ܝܗܒܠܗ ܩܐ ܕܝܘܟ ܩܕ ܡܨܬ ܡܐܟܘܠܬܘܟ ܓܪܣܬ ܠܗ، ܐܢ ܕܠܐ ܩܡܐ ܝܗܒܠܗ ܩܐ ܕܝܘܟ ܩܕ ܡܨܬ ܠܚܡܐ ܕܝܘܟ ܩܛܥܬ ܠܗ، ܘܫܪܟܐ ܕܡܢܕܝܢ̈ܐ. ܠܐ، ܠܐ، ܓܫܩ ܐܗܐ ܠܒܐ ܕܒܡܚܝܐ ܝܠܗ ܝܘܡܐܝܬ، ܒܠܟܐ 70 ܗܠ 90 ܡܚܝܬ̈ܐ ܓܘ ܪܦܦܐ ܗܘܐ ܠܗ، ܓܘ دقيقة ܒܡܚܝܐ ܝܠܗ ܠܒܐ ܕܒܪܢܫܐ. ܡܘܕܝ ܝܠܗ ܐܗܐ عضلة ܕܝܠܗ ܒܡܚܝܐ؟ ܐܗܐ ܕܡܐ ܩܘܪܒܐ ܕܐܫܬܐ ܫܒܥܐ ܠܝܬܪ̈ܐ ܙܘܕܐ ܒܨܘܪܐ ܐܝܬܢ ܓܘ ܦܓܪܐ ܕܒܪܢܫܐ. ܐܗܐ ܕܡܐ ܕܒܣܝܩܐ ܝܠܗ ܡܢ ܠܒܐ، ܒܨܠܝܐ ܝܠܗ ܓܘ ܣܛܘܡܟܐ، ܒܣܝܩܐ ܝܠܗ ܠܡܘܚܐ ܕܒܪܢܫܐ. ܝܥܢܝ ܚܕܟܐ ܕܡܐ ܠܐ ܡܛܐ ܠܡܘܚܐ ܕܒܪܢܫܐ، ܝܢ oxygen ܡܛܐ ܠܒܪܢܫܐ، ܗܘ ܒܪܢܫܐ ܒܬܠܩܐ ܝܠܗ، ܒܚܫܐ ܝܠܗ. ܡܘܕܝ ܝܠܗ ܐܗܐ system ܐܝܕܐ ܘܐܩܠܐ ܕܝܠܗ ܡܪܝܐ ܝܗܒܐ ܩܐ ܕܝܢ، ܒܓܘܓܐ ܝܘܚ، ܒܚܕܪܐ ܝܘܚ؟ ܠܐܢܐ ܝܢܐ ܪ̈ܚܡܐ ܕܐܠܗܐ. ܐܚܢܢ ܠܐ ܓܫܩܚ ܠܗܘܢ ܐܢܐ. ܓܫܩ ܒܛܝܪ̈ܐ، ܓܫܩ ܩܘ ܩܕܡܬܐ ܘܫܡܥ ܠܗܘܢ ܩܠܐ ܕܐܢܐ ܒܘܠܒܘܠ̈ܐ ܕܝܢܐ ܒܙܡܪܐ. ܐܢܐ ܪܒܐ ܓܗ̈ܐ ܐܡܪܢ، ܐܢܐ ܒܕܘܙܘܬܐ ܫܒܘܚܐ ܝܢܐ ܩܐ ܡܪܝܐ. ܒܚܦܨܠܗ ܝܢ ܗܘ ܐܚܪܢܐ ܒܙܡܪܐ ܒܕܐܢܐ ܩܠ̈ܐ ܗܢܝ̈ܐ، ܩܠ̈ܐ ܒܣܝܡ̈ܐ. ܗܪ ܒܥܝܬ ܝܬܒܬ ܫܡܥܬ ܐܠܗ. ܐܢܐ ܪ̈ܚܡܐ ܕܐܠܗܐ ܝܢܐ. ܓܫܩ ܒܡܛܪܬܐ ܕܡܪܝܐ ܒܝܗܒܐ ܝܠܗ ܩܐ ܕܝܘܟ، ܐܝܡܢ ܕܐܪܥܐ ܣܢܝܩܬܐ ܝܠܗ ܩܕ ܙܪܥܬ ܠܗ ܡܛܪܬܐ ܡܪܝܐ ܒܝܗܒܘܟ ܝܠܗ. ܘܓܫܩ ܒܐܠܦ̈ܐ ܘܒܠܓܝܘܢ̈ܐ ܘܡܠܝܘܢ̈ܐ ܕܡܢܕܝܢ̈ܐ ܐܚܪ̈ܢܐ ܕܝܘܡܐܝܬ ܡܪܝܐ ܝܗܒܐ ܝܠܗ ܩܐ ܕܝܘܟ، ܘܝܗܒܐ ܝܠܗ ܩܐ ܕܝܟܝ، ܘܝܗܒܐ ܝܠܗ ܩܐ ܕܝܢ، ܩܐ ܒܪܝܬܐ ܟܠܗ. ܐܝܢܐ ܟܡܐ ܡܢܢ ܝܢܐ ܫܒܘܚܐ ܠܫܡܐ ܕܐܠܗܐ؟ ܪ̈ܚܡܘܟ ܝܐ ܡܪܝܐ ܡܠܝܬܐ ܝܠܗ ܐܪܥܐ. ܘܕܘܝܕ ܡܠܟܐ ܐܡܝܪܗ، ܕܡܪܝܐ ܝܠܗ ܐܪܥܐ ܒܡܠܝܐ، ܟܠܗ ܐܪܥܐ ܕܡܪܝܐ ܝܠܗ. ܟܠܗ ܐܗܐ ܐܪܥܐ ܕܡܪܝܐ ܝܠܗ. ܘܚܘܪܕܝܘ ܝܠܗ ܘܢܛܝܪܢ ܝܠܗ، ܐܘܦ ܡܢ ܫܡܫܐ ܢܛܝܪܢ ܝܠܗ. ܡܘܬܒܐ ܝܠܗ ܚܕ ܒܗܪܐ، ܚܕ غلاف جوي، ܐܘܙܘܢ ܐܝܟ ܕܐܡܪܚ، ܡܘܬܒܐ ܝܠܗ ܚܕܪܘܢܐ ܕܐܪܥܐ ܩܕ ܠܐ ܫܡܫܐ ܡܚܝܐ ܡܩܕܐ ܠܢ ܘܟܠܗ ܦܓܪܢ ܬܠܩ. ܚܘܡܝܢ ܝܠܗ، ܒܢܛܪܢ ܝܠܗ. ܐܢܝ ܝܢܐ ܪ̈ܚܡܐ ܕܐܠܗܐ ܡܘܚܒ̈ܝ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ، ܪ̈ܚܡܘܟ ܝܐ ܡܪܝܐ ܡܠܝܬܐ ܝܠܗ ܐܪܥܐ، ܡܠܦ ܠܝ ܦܘܩܕܢܐ ܕܝܘܟ. ܐܝܡܢ ܒܚܙܝܐ ܝܘܚ ܐܢܐ ܡܢܕܝܢ̈ܐ، ܐܡܪܚ ܝܐ ܡܪܝܐ ܡܠܦ ܠܝ، ܡܠܦ ܠܝ ܕܫܟܪܢ ܐܠܘܟ، ܡܠܦ ܠܝ ܦܘܩܕܢܘܟ ܩܕ ܐܢܐ ܒܠܓܢ ܒܝܗ، ܡܠܦ ܠܝ ܒܠܝܠܐ ܒܝܘܡܐ ܐܢܐ ܗܘܢ glorify ܥܒܕܐ ܠܫܡܘܟ ܩܕܝܫܐ. ܫܘܒܚܐ ܠܫܡܐ ܕܐܠܗܐ ܩܐ ܟܠܗ ܗܝܪܝܬܗ. ܨܠܚ ܐܢܐ ܘܐܚܬܘܢ ܡܘܚܒ̈ܝ ܨܠܘܬܐ ܡܢ ܥܘܕܠܐ ܩܐ ܫܟܪܬܐ ܩܐ ܡܪܝܐ ܐܠܗܐ ܒܚܬܡܬܐ ܕܐܗܐ ܚܠܩܬܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܝܐ ܡܪܢ ܝܫܘܥ ܡܫܝܚܐ، ܫܟܘܪܘܟ ܝܘܚ ܝܐ ܐܠܗܢ ܛܒܐ ܘܒܣܝܡܐ ܩܕ ܐܕܝܘܡ ܐܬܝ ܒܫܦܩܬ ܘܒܪ̈ܚܡܐ ܕܝܘܟ ܡܢܕܪܫ ܩܡ ܗܝܪܬ ܠܢ ܕܒܠܓܚ ܒܕܐܢܝ ܗܡܙܡܢ̈ܐ ܕܢܒܝܐ ܕܝܘܟ ܕܘܝܕ ܡܠܟܐ، ܐܝܢܝ ܕܝܗܒܐ ܠܗ ܩܐ ܕܝܢ، ܐܝܢܝ ܕܒܝܗ ܝܐ ܡܪܝܐ ܒܪܓܫܐ ܝܘܚ ܩܕ ܐܚܢܢ ܕܠܐ ܕܝܘܟ ܗܝܟ ܡܢܕܝ ܠܐ ܡܨܚ ܕܥܒܕܚ. ܐܚܢܢ ܣܢܝܩܐ ܝܘܚ ܝܐ ܡܪܝܐ ܐܠܘܟ، ܕܡܠܬ ܠܢ ܒܪ̈ܚܡܘܟ ܘܡܠܬ ܠܢ ܒܫܦܩܬܘܟ، ܘܡܠܦܬ ܠܢ ܝܐ ܡܪܝܐ ܩܕ ܗܘܚ ܒܢܛܪܐ ܦܘܩܕܢܐ ܕܝܘܟ. ܐܝܢ ܝܐ ܡܪܝܐ، ܐܡܝܢ ܝܐ ܡܪܝܐ. ܐܚܢܢ ܕܠܐ ܕܝܘܟ ܠܐ ܡܨܚ ܥܒܕܚ ܚܕ ܡܢܕܝ. ܗܝܟ ܥܕܢܐ ܝܐ ܡܪܝܐ ܠܐ ܡܨܚ ܒܚܝܠܐ ܕܓܢܢ ܩܕ ܐܚܢܢ ܢܛܪܚ ܠܗܘܢ ܦܘܩܕܢ̈ܐ ܕܝܘܟ، ܣܒܒ ܓܘܪܒܢ ܓܘܪܐ ܝܠܗ. ܐܠܐ ܐܢܬ ܝܘܬ ܗܘ ملجأ ܕܝܢ، ܐܢܬ ܝܘܬ ܒܝܬ ܓܘܣܐ ܕܝܢ، ܐܢܬ ܝܘܬ shelter ܕܝܢ ܝܐ ܡܪܝܐ، ܩܕ ܚܡܬ ܠܢ ܘܢܛܪܬ ܠܢ ܡܢ ܒܝܫܐ ܘܚܝܠܘ̈ܬܐ. ܐܢܬ ܝܘܬ ܝܐ ܡܪܝܐ ܡܠܝ ܠܘܟ ܩܐ ܬܠܡܝ̈ܕܘܟ ܒܪܘܚܐ ܕܩܘܕܫܐ، ܩܕ ܢܛܪ ܠܗܘܢ ܦܘܩܕܢܘܟ ܗܠ ܕܗܘ ܝܘܡܐ ܕܡܝܬ ܠܗܘܢ، ܘܝܗܒܠ ܠܗܘܢ ܣܗܕܘܬܐ ܒܘܬ ܕܝܘܟ ܝܐ ܡܪܝܐ. ܗܕܟܐ ܐܘܦ ܐܚܢܢ ܝܐ ܡܪܝܐ، ܕܝܘܚ ܪ̈ܓܘܬܐ ܠܐ ܚܫܝܚ̈ܐ ܩܐ ܕܝܘܟ ܝܐ ܡܪܝܐ، ܡܠܝ ܠܢ ܡܢ ܫܦܩܬܘܟ ܘܢܛܪ ܠܢ ܓܘ ܕܐܗܐ ܥܠܡܐ ܝܐ ܡܪܝܐ، ܥܠܡܐ ܕܐܘܩܢܐ، ܥܠܡܐ ܕܓܘܢܓܪܐ، ܥܠܡܐ ܕܥܝܩܘܝܬ̈ܐ، ܥܠܡܐ ܕܡܠܕܬ̈ܐ ܕܐܝܬܢ ܓܘܗ، ܫܗܘܬܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܢܛܪ ܠܢ ܝܐ ܡܪܢ ܝܫܘܥ ܡܫܝܚܐ ܕܠܐ ܢܦܠܚ ܓܘ ܓܘܪܒܐ ܬܗܪ̈ܐ ܬܗܪ̈ܐ، ܘܐܢ ܢܦܝܠܐ ܝܘܚ ܘܚܛܝܐ ܝܘܚ، ܢܛܪ ܠܢ ܘܚܡܝ ܠܢ، ܬܘܒܚ ܘܕܥܪܚ ܠܓܒܐ ܕܝܘܟ ܝܐ ܡܪܝܐ، ܘܩܒܠܚ ܩܐ ܕܝܘܟ ܕܗܘܚ ܚܡܝܢ̈ܐ ܘܢܛܪܢ̈ܐ ܕܦܘܩܕܢ̈ܐ ܕܝܘܟ. ܒܪܝܟܐ ܝܠܗ ܫܡܘܟ ܝܐ ܡܪܝܐ ܕܐܢܬ ܗܡܫܐ ܒܝܗ ܝܘܬ ܗܝܪܢܐ ܩܐ ܕܝܢ. ܫܟܘܪܘܟ ܝܘܚ ܝܐ ܡܪܝܐ ܒܘܬ ܟܠ ܡܢܕܝ ܕܝܘܬ ܝܗܒܐ ܩܐ ܕܝܢ ܟܕ ܐܚܢܢ ܚܝܐ ܝܘܚ ܥܠ ܦܬܐ ܕܐܗܐ ܐܪܥܐ، ܡܢ ܡܝ̈ܐ، ܡܢ oxygen ܕܝܘܬ ܝܗܒܐ ܩܐ ܕܝܢ، ܡܢ ܗܘܐ، ܡܢ ܟܠ ܡܢܕܝ ܝܐ ܡܪܝܐ. ܪ̈ܚܡܘܟ ܝܢܐ ܓܘܪ̈ܐ، ܫܦܩܬܘܟ ܝܠܗ ܠܥܠ ܡܢ ܟܠ ܡܢܕܝ ܝܐ ܡܪܝܐ. ܒܪܝܟܐ ܝܠܗ ܘܛܘܒܐ ܠܕܗܘ ܒܪܢܫܐ ܕܢܛܪ ܗܡܙܡܢܘܟ ܘܚܝܐ ܒܝܘܟ ܟܠܗ ܝܘܡܢ̈ܐ. ܫܘܒܚܐ ܠܫܡܘܟ ܝܐ ܡܪܝܐ ܒܟܠܗ ܗܝܪܝܬܘܟ، ܐܕܝܐ ܘܟܠܗ ܥܕܢܬ̈ܐ ܘܠܥܠܡ ܥܠܡܝܢ. ܐܡܝܢ. ܐܚܘܢܘ̈ܬܝ ܘܚܬܘ̈ܬܝ، ܒܚܝܠܐ ܕܡܪܝܐ، ܐܠܗܐ ܒܣܡܐ ܠܗ، ܩܐ ܚܠܩܬܐ ܐܚܪܬܐ ܒܬ ܕܥܪܢ ܒܬ ܗܡܙܡܢ ܡܢܕܪܫ ܩܐ ܕܝܘܟܘܢ ܒܡܢܕܝ ܐܚܪܢܐ ܡܢ ܟܬܒܐ ܩܕܝܫܐ، ܐܝܢܐ ܡܢ ܒܬܪ ܡܢܗ ܡܢܕܪܫ ܒܬ ܡܟܡܠܚ ܠܕܐܢܝ ܒܬ̈ܐ ܕܝܢܐ ܓܘ ܡܙܡܘܪܐ ܕܕܘܝܕ. ܐܝܟ ܕܗܡܫܐ ܛܠܝܒܐ ܡܢܘܟܘܢ ܨܠܝܬܘܢ ܒܘܬ ܕܝܝ ܚܛܝܐ، ܕܡܪܝܐ ܗܘܐ ܗܝܪܢܝ ܓܘ ܟܠܗ ܐܢܝ ܡܢܕܝܢ̈ܐ ܕܥܒܕܐ ܝܘܢ. ܐܠܗܐ ܒܪܟ ܠܘܟܘܢ، ܫܒܩܢ ܠܘܟܘܢ ܒܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܦܘܫܘܢ ܒܫܠܡܐ.